ተራቁ ደሃር ዲዮ ብሊና። ይና ብክሉማ ገለይ ብጊን ይና ውሪና ሰፈል ተኹድኒትላ ጭንቡዊ ልትፈጂና ይና ሸነት መልእዝ ረብነ ዲማ አመሪሲ ሊቆ አቃኩፊና ይና ሰርጎ እንቲ ይና መሱና ይና ሐበን ጎጃም ረብሊና። ኒን ሬድዮ ብሊነገ። ኒን ሬድዮ ብሊነገ። ከብቲ ገድም ጋብ ስዊሩ ይና ጋብድ መደር ንኹን ይና ሕልባ ቁርድጢ ጢላይ ዋዲው ባሸር ንኹን እብንቲ ዋንሰን አኩስቱ ይና ካሊል አንከል ንኹን ይና ገድት ፈጃይ ንኹን። ኒን ሬድዮ ብሊነግን። ኒን ሬድዮ ብሊነግን። ወላ ውልድ እንተራኹ ደሃይ ሬድዮ ብሊና ይና በግሉ መገለይ ብድጊ ይና ውሪና ዘብላል ተኹትኒትላ ጀንቡ ኢልት ኸጂና ይና ሸነት መልእት ረኩነ ዲማ አመሪስ ሊኮ አካኩፊና ይና ሰርጎ እንቲ ይና መሱና ይና ሐበን ኩየ መረብ ብሊና። ሰላም ኪድነ ኽሪነ ሽኑረንቲ ሬድዮ ብሊና ኡናርላ ኳራ ሰንበርሽጎ ኸሰንበርሽጎ ላ ሰዓት እንተለዲነል ይነልት ኸንተል ጠላቕሳቕ ደሃይ ብሊና ኹግን። ከብቲ ዮቕጋድም ጋብ ስዊሩ ይነ ጋብድ መደር ንኹን ይነ ሕልባ ቁርድቲ ጢላይ ዋዲው ባሸር ንኹን እብንቲ ዋንሰን አጉስቱ ይነ ካሊል ሓጋል ንኹን ይነ ገድልት ፈጫይ ንኹን። ኒን ይነ ገቢለት ብሊና ኹድ ደሃይ አኽረሪ ሬድዮ ብሊናር ደሃይግን። ሬድዮ ብሊና ሕሱር አንሻን በላይነ ቁርድ ደለውረሪ ብሊነ ጋብደ ዓዳ አዲት ዳበርድ ኒል ኒሰናኽር ብሊነ ላናርዲ ሻናርዲ አውናርዲ ተብድ ንመታን ከደምረረ አኽሮ ዲንዲ ሲያሰዲ ደወልወልዲ ሞላ ዲሲ ጎላል እንግግረሪ ላጭግዕ ሻኽግረሪ ናድካ ብሊና ደሃይግን። ብሊና፣ ብሊና፣ ብሊና ኩተነ ዝተኪና። ሓሶሰይ ብሊነ ኮረፊት ጉራብሪ ወብሊነ ሓያም ስኩር ይነስ ምኻኽሪ። ብሊነ፣ ብሊነ፣ ብሊነ ሰርገል ኮግረቲማ። ሰላም ሕሹማን ይነ ሸኑረንቲ እጀም ሓቀፍ ድንኹን። እንትንህም ብደና ኹልግ ሰላምዲ ዳሕነዲ ኪደ መንብሮዲ ኒሰናኽር ፋይጋንዲ ዋኒትኖ ይነሳዳ ግንዲ ሻኽላ። ተለይድኖ ናተክ ዕባብት እጅ በዓል ዋዲው ነድገ ሴትና ፋጅኸ ገዱኽ። እንሻላ አማርንት ሁመት ሰላምዲ ዳሕነዲሲ ንኸፈር እንተራኹ ይንንኸ ኮድኒ ዲውናኹ ሐቢን ይነት። ይነ ግናይኸ ለገድኒ፣ ይነ ብህርኸ ዳበርኒ፣ እንጋኹ እርኒ፣ ሻኾ ኮድኒ፣ በሸታኹ ሰርኒ፣ ጨገምታኹ ረሀይኒ፣ እንሸውሳኹ እንክስቶ ጀኸሪል ቃስኒ። ክሱሰንኻ እነ ይነ በለድል ሰላምዲ ዳሕነዲ ገምኒ፣ ርሂትል ፍድኒ። አካን ሺባኽኖ ናርሕደ ዐልበጠው ይነሻን፣ ዐለዲ፣ ጅርምብዲ፣ ኡሰውዲ፣ ነሰኸውዲ፣ ብሄሊንዲ፣ ግናቲዲ፣ ናውሁም በነ ጨገም ልትፍኖ፣ ናሻን ድኽር፣ ናከው ድኽር፣ ፈርሐናኹ አኸኒ። እማ፣ ድምነ እጅ በዓል ይኑ፣ ንኪር ይነ ክማናታት፣ ናውክ እነ አመሪ፣ በሐር ድነ ፈርናኹ፣ ፋጅኸስ ቋለው፣ አኽሮግን። ናል ካርግን ይርጃብ ደአም ንኪሲ ሴኾናት ናቱር ሕብረም በኩነማ ናት ሸኑስኖ ደንቢ ይነ ጨራ ገብርኤል ተወልድ ብርሃን ሱዳን ብሪል አረርሰው ይነከው ብሊንዲ እሴኹ ጂንገዲ ገንደ ዐዋዲ ትሪ ደለም ድነሩ ቁርጠዲ ኒሰናኽር አካን ሺበ አረርሰው ሻንልጥ እንተው ልሑማንዲ ጨፈረዲ ዋዲ ክርንሽቕዲ እኺሪረ ጉርበትል ካተርሶም በው። ንኪር ስታሲ ማቕርሕኑ እንተ ድግጅ ነፈርናኸር ዮናስ ዝምክኤል ኡጋንዲልት ብስራት ደብረጼን ፈረንሲልት አኽኖ እን ስታት ልካስኖኩም ጀብረያ። ንሽቀ ሬድዮ ብሊና ትልድ ነሸኑረንትል። ይነሸኑረንቲ ተኸድሽ ይራኹድ ህምብደናኽር በደሮ ፋጅኸ ገዱኽ አኽይነት። ና ውግደለይድ ነሰና ሬድዮ ብሊናሲ ቱሲ ሰነዲ አበዲ ሰነዲ አክረሪ ብሊና ወብሊና ይረሪ ሕላይ ሽንግርው ይነወረቢ ቁርድ ሐረብ ስሮ ግርገ ሰኸረን አርበደ ኩሬትል ጠላቅ ስረት እርእስታኽጉን። ደኣም ይንገ ሸኑርነ ብድግን ይላ ይነ ሽንግርው ስኸ ሐመዱነ ድንጉን ዋንትኑ ሬድዮ ብሊነ ደለይ ደግረ ደርብት መንተል ስሮ ይነ ማል አክሩ ወንቀር ስግንኽር ተፋነይ ስግንኽር እረ አካናት ሊነፍዕስትሩ ይነ ዋስነት ትክሰ ሽኹሽኹና። እማ እነ ደርብ አደረስ ተክለብግሪ ገኢናኽ ልገ ኢኒን ናዊሮ ማልዲ ስድቕ ድብቕ ሲግራኽ ጋርሲ ኩማልሰነ 26 ወጠና ኺሪር ስቂል ሲሳኽ ኒአክነት ከብቲረህም በኽሉ ግን። ሬድዮ ብሊነር ሸኑረንቲ ጋር ልትሐሰር ስድኖ ሺራኽ ልተኸትልት ንሽቕ ፈስነት በጠልናኽ ስኸ እልብዲስድናኽር ለብረሪት ኸጉድናኽር እንተዋጅብ አኩ ሐመድ ድግኒ ደክኖ ጀረብነሊ። ድምነ ፋጅኸ ገዱኽ ተምኔት ነኩንልኩም። ሙሴ ዐዋቴ ሬድዮ ብሊነር እብልክ። በዓል በጌት አመኒ ቢሰሪ ተጓለያ ይንገኮኖ ዲናኽር ንኸፈሩን ተራ። ኪደ ፋጀኻ አኽኝነት። ሬድዮ ብሊና እና አመሪ ልብር ስረ ፈረኽ ባሕሮ ፋጀኽ ይኹ ሰበትድ ዕባብትኻ ናትኪ ነሸኑረንቲድ ሲሬኹትኻ ክስታንሲ እጅ በዓል ፋጀኸ ገዱኽ ግናይኸ ለገዳኽ ብሄርኸ ዳበራኽ ሕጉትኸ ረሃያኽ ሽኹሽታኽ ነገያኽ ጉሀያኽ ሱደፍእዳኽ ጨልመታኽ ሱበርህዳኽ ሞቕለስ ኒድኣም ሀባኽ ዋኺተውሰ ረካኽ ህረብረውሲ ናመስከብል ወንተሳኽ አዲናይልኻ ሰላም ገምዳኽ አኽን ይነትዩና እንከልነኩን። እና ነንጉ ባሕር ድነፈርናኽ ፋጀኻ በሪል መንደርተው በላይን ናጋብደ ዓዳዲድ ተብድኖኽር ወጨም ብሊናኽ ዲያስፖርዮኽሲ ተከልድኖኽር ገውርድኖኽር ኒሰና ቅሬናትልት እክክብስኖ ብሊነ ባሕሮትል ሕበርሲድኖ ደለለሙኑ አረርሰናኽ ወክልት ኒአክነት ሲሬኸ በኩሉ። ኒንካ ያኽጊ ብሊነ ሻሎት ናጋብደ ዐዋዲዲት እንኩርድኖኽር ዳበርድድኖኽር ይኖ ኪወድ አኽኖ ከደምነር ኢየሱስ ክርስቶስ ፊልሚ ብሊነ ጋብል ተርጀም ስሮ ኢንተርነቱ ሐብሬር ሰቀየርዲ ሞባይሎኽ አብዲትል ገምረህም ብረኽ ወክትል ባሕር ሳኹኒ አክነት ሲሬኹድ አልብር ስሮግን። እና ሀደክ ስረህም ብረሪ ፍልም አመራ 160 ሊኽ 96ትልት ከደም ስረንትልት ናናኽራስክ 101 ሊኽዲ 12 አዲኒል ህምበው ናትና ቱርጋብል ተርጀም ስሮ አረርሰቲ። ብሊነ ፍልም ይኸ ኔድ ሕበር ስሬ ሐብሬር ሰቀሊ ገምረህም በቲ። እነ ፍልም ንሄቲ ዓፈይረ ጀረበው ሐብሬር መገለይ ወረ ሐብሬር ሰቄር ወረ ኮደ ኢንተርነትሊ www.jesusfilm.org ያኽ መገለይሊ ሞባይሎኽ አፕል ኮዶ Jesus Film Project ያኽ ስምት ህምባኽ አፕሊ ፈርነድ አርድኖ ለገረሰናኩ። ሬድዮ ብሊና እነ ኪደ ወራት ኒል ና ስድቕደ ምርዲት ኩሪሰው ረጃይነ ይስትረሪ ከናደር ተንታር ወትል አረሰው በላይንሲ በኺረ አኽና ቲሩንስግ ድርንግ ያኽ ወክትሊ እንክድ መሰቕ ዋላኹት ቆል ወንቀረዲ እንትቶ አክሬት እነ ሀዳፍ ንርሸኑረንቲት ሐበርተን ከለቲ። እነ ክድመት ነወያኽ እንግርጉኽ መንብሮትል ዓወነት ወው እነ ክስታንድ እስላም ዲር እድዩንዲት ይነጋብድ ነሃምኔ ተርጀምኔክ ዋስነንሎም ይነጋብደ ኡንናርዲት ኸተብድኖ ይነ ዲንስኻ ትክስኔ ዳበርድኖ ገርገር ደክሚረ ገረሰው። እነ ፋጀኸኒስ ሲሬኹድ አልብድኖ ካቤን ነህምበው ይነሻን በላይን ረጃይኒል መንደር ተውሲ ድምነ ሐመድኑ ነወየ ክድመት ብጅኽት ቋልስትሮ ገርሳ ደህም በኩና። ድምኖ ኪደ ፋጀኻ አኽን ይነቲኖ እንከልነኩን ሬድዮ ብሊነር ገንዳ። እመገለይ ሬድዮ ብሊነትል አኽራሲ እግፈርደሪ። በደሮ ሬድዮ ብሊነር መድ እርደትሲ ትክስኔኸ እን ይነ ብሊነ ባሕሮር ክድመትል ናመትሰና ቋልኖሉኽር ሐስር ሶኽር ይነዲ ተውኸውሲ ይነ ለበኪ ልጃንቋኽ ሰላምተስ ጀባ ይነኩን። ኒደምብኻ እንተ ፊኹትልኻ ዓፌት ታምም፣ እንተ መንብሮር ክድመትልኻ ስርጉዳን አኽትኖ ክብየኹት ሳድነኩን። ንኪ ስዊድን ባሕሮትል ለመለምየው እቴታዲ ሻሎዲ ሽማግሌትልድ ብርፍያኽ ንሽቃ ሰላም ትዳግል እነተለያኽጉን። ሰልፍ ይንገ እንተውግን እንትንገ ይነውግን ያኽ ዳናርዲ ሻናርዲር ጥቁርልድ ብርፊኖ ናውግ በላይን እርዋ ደበልተነኽ ባሕሮትል ሰላም እድገ ኢኖ ጃርሊ ብህር ሳደ ሸኽንኹን። ኒዳግል ዓደም ነኸር አኽግኒ እንተ ሻን ባሕሮር ሕርበት ዳሱኽሲ ቀልዕኖ ጨበር ነኸርግን እማ ገረሰኸውክ እን ዐጀበ ሻንድ ደለመኹል ዳሕነድ ለኸኽር አርሐብ ደኽር ይነኩን። ንደም ብተለዮ ሰልፋ እነ ባሕሮትል ቁርጠድ ቲያትሮሲ ጋብሉ ሕማንድ ደለምድኖ ባሕሮትል ሱክስሮ ጀረበውሲ ሰልፋ አርሐብ ደይነኩን እሎም። ኒዳግልኻ እርበ ሰጃ ግድገ ሰኾረንግን አኽራሲ ይኖ እርግነኹሲ እርበ እንኳ ግድገ ሽኮ እንኳ አኽራሲ ጨበረና የው ሻን ዋኒኒ ነዲን ወረበዲ ሻናርዲር ክብር መታን እነ ከለለ ግርጋሲ ጨበርኖ ሻነ ምራድ አኽኒ ነኩን። እነ ተለየ መገለይትኻ እንሸቐና tugrat@hotmail.com። ኒሰነኽር እንተ ውሪነዲ እንተ መገለይ ዲትኽር ሕበር ዲነ እንሸቕትኖና ተዓየብ ነኩን። ዳሕነድ ለኳ። ሊንገር ጎል ኢተንትዲ ቃንየው ዲር እነ ባሕሮትል ጎልየድ ናሻንዲ ናስናዲር ውልቀሲ ፍዱነ ሐሰበውሲ እነ ገንዳ ወዓብ ደለም ደውሊ እነ ተለየ መገለይድ እንሸቓ karenwarka@gmail.com። ጎልየስ ቋለኹድ እርበ እንኳ ግድገ ሰኾረንግ ድላኽ አኽራሲክ እንሸቕትኖና ጨበር ነኩን። ዳሕነድ ለኳ። ሲኾር ንደንቢ ሓይሳንዲ ሕሹማንዲ ገረስገውኻ እንተ ኮድንገዲ እንተ ገውረዲ ትፈስትኖና ይነ ለፈክ ስብድኖ ጨበር ነኩን። ዳሕነድ ለኳ። ባሕረ ስዊድኑኽ ሌንገ 66 ኦፕሳለ ደለም ድረሪ። ኒሰነኽር ገንዳ ባሕሮር ዓዳሲ ደለም ድረሪ። ከታባ ሃይለ ትንስኤው። እንቶ እንቶ ፋጅኸማ እንቶ፣ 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 እንቶ እንቶ ፋጅኸማ እንቶ። ሕሹማን ኢነ ሸኑረንቲ፣ ሬድዮ ብሊና እነ አመረ ንሂር እርበ ሰልፈ ትልተርዮ እርበ ወልታ ግድገ ሰኾረንግን አኽራሲ ክንበኽ ወክትል ዋርዶ ቴራብ ክቱቡኽዲ ጋብሉ ሕማንኹዲ ቁርጣ ወር ድራሚኹዲ ሩኽሊ ሕበር ሲድኖ ጀረበው በላይን ሕሱራንድ በኽድ ብድሮ ዋንትሬት እልብር ሰቐኾ እን ዋርዶር መሐለካታ ስቋለኹድ ሬድዮ ብሊነር ፌስቡክ ዲ ሬድዮ ብሊነር ሕርበት ወሪ ዌብሳይት ዲትል ገመዋኔት ሐበርኑ ተለይድኖ እንቱሰኒ ለህደክ ሰንበኸው ሰና ባሕሮ ፋጅኺኹት ህደፍ ደለመን በክማናታተል ካስኖኩም ግን ኪደ ተለለይና አኽኒ። በዓል በጌዳ ቢሰሪ ተጓለያ ይንገኮኖ ዲናኽር ንኸፈሩን ተራ። ኪደ በዓል አኽኒ፣ ኪደ በዓል አኽኒ፣ ፋጅኸድኒ ኽርዲ፣ በዓል በኪት ይኑግን ተኸቱድ ኮሪውዲ፣ ይነ ብሄር ዳበሮ፣ ይነ ግናይ ስኸለ ገዲ፣ ሻኹደ ኮሰ ቡቕስሬ፣ ጭጉም ስኸረ ሀይዲ፣ ኳራኹዱ ኳርሳኹዲ፣ ሌንገ መንጉል ፈርሕዲ፣ ሰገራኽሱ ወንተስሮ፣ ጀኻሪኹሰ ሐደርዲ፣ ምቁለስ ኒረ መዊስሮ፣ ኪሰሪት ወረዲ። ፋጅኸ፣ ፋጅኸ ግን ልትፈሌ፣ ግናይ ብሄር እክባኹ፣ ፋጅኸ ግን ልትፈሌ፣ ግንኽ ሽርዋ ሓየባኹ፣ ፋጅኸት ግን ልትፈሌ፣ ድጌ ቁርሲ ኮድሚሳኹ፣ ፋጅኸ ግን ልትፈሌ፣ ገባይል ሰዓት ደማኹ፣ ፋጅኸ ግን ልትፈሌ፣ ስቋንተው ስተር እዳኹ፣ ፋጅኸ ግን ልትፈሌ፣ ከኤርተው ስድራሳኹ፣ ፋጅኸ ግን ልትፈሌ፣ ናትቅርወ መርኪሳኹ፣ ፋጅኸ ግን ልትፈሌ፣ ግናይ ብሄር እንቋራኹ፣ ፋጅኸት ግን ልትፈሌ፣ ዋን ዱመት ንፈርሓኹ፣ ፋጅኸት ግን ልትፈሌ፣ ድደርጋኹ ናሐወጫኹ፣ ፋጅኸድ ግን ልትፈሌ ሺሺድ አኹርነ እተያኹ፣ ፋጅኸ ግን ልትፈሌ ዋኺተው ሰእረካኹ፣ ፋጅኸ ግን ልትፈሌ ሐራሙ ኹርነ አስሐናኹ፣ ፋጅኸ ግን ልትፈሌ ገሽፋ ርሕት ከለብራኹ፣ ፋጅኸ ግን ልትፈሌ ኡናር ተማም ህድራኹ፣ ፋጅኸ ግን ልትፈሌ ድርብት ደኳኹ ንፊኳኹ። ሰላም ሰላም የኩን በዓሎኽ ሰልፈ ዋሺል ይዋልዴንሲ፣ ተለይዶኸ የኩን ይነረዋዲር ሰየምሲ፣ ሕበሬኸ ዕባብት ብሊን ጫዕተው ይከውሲ፣ ላኹሌነስ ሽንገሎም ተቐለለ ስሙሲ፣ ይቀልብልት ቋልትና እንተልህምበን የሲ፣ ገዱኽ በዓል አኸኒ ብቑስኝነት ኒገሲ። የዋ ገዱኽ በዓል አኸኒ ብቑስኝነት ሰላምሲ። ሸፍሸፋኹ ማቴዎስ ዕጄል ጀርመንሲ። አን ኢዮብ ተኽለ ይኹደ ይስተጉ። ተኽለ ወዶኽደ በጉ ትልድ ሃይማኖትከ ድገይሮ። ናፋጀኽ ይኹዳከን ነይ ክልድን ነይ ሻንዲ ና ደገሙ ንግጅ ነሰና። ኮዲ አከ ገንግር ገድም ወለድ ድማን ሎም ክርት ክያኹከን። ይነክል ሰልፍ ውረሃ ቢሰን ዐዋዲነው ርዙቃን ግን። ገሪ እን ወረን ገባይል ለልድ እን ህምበው ይስተው ዲ እን ርዙቅ ዐዋዲ ይስታኹ ብሊናኹ። ናን ሽዋይ ነልድ ለበጋን። ናን ተርሱኑ ውረ ዩንስ አና ናኹን ሰልፍ ትዋን። ትዋን ፋጅኸ ስኩረ ሰና። ላኾ የነ ኩመ እክበ ነው ድጌት እምበሄሊን። እምበሄሊን እክብ ነው ኮደኒድ እክብ ሰና ካነ ሰነት ካነ ዝኾነ ድጌ ክዳን ፋጅኺሪ። ምናደ ትልቆሲል በጃኽ ደከድም ነራኹ ነይነ ከባቢረን። ናይኒ ነ ድጌትል ድጌት በሽከላኹ ድጌ ላሁኒ ካነ ሻ ፋጅኺሪ ይስተረሪ። ና ፋጅኺሪ ትል እክበኽ ላሁኒ ድጌት። ይነክል ደገማ ናኹት። እክብኖኸ ፋጅኸ ረክሲሮና ኺሪት ብሕል ይኒ አና ቆል ሰልፍ። ሕል ምሕል ይስትങ്ങിነ ኒደምቢ ትዋን ይነገን ተማህለለን። ናን ኡናል ተማህለሉን እርግን ይነገን ሰልፍ ተማህለለው ይነገን ደምብድን እንበራኽ ንግርገት። በረኻ ማንም አዳም ሰናለ። ነበሃይማኖት ኾል ናይ ሃይማኖት ከ ድገይስታ ኾል። ይሕርሕ ድምከ ወይሰው ሽዋ በካይድ ግን ናው። የነ ኩሉ። ናልድ ግርወ ፍሪርሰ። ናልድ ብሔር፣ ናምብሎት በረኻ ኩሉና፣ ለና ወሰነው። ዋን እንተሰነ። ሰልፍ ሕጉድት ተለሙን ሰነና። አሃ፣ ናኸ ፋጅኸ እንተረክ ፋጅኸ እንተሰነ፣ በዓል ግርገድ፣ በዓል ስክረዋኑንስክ፣ በዓል ስክረዋኑንስክ ግናቲ ታወል ካርየ፣ አናን አንተለያኹ ማለት ነው። ይህን ግናቲ ዱረስ ናኹን ግንብል አኽራስክ፣ ደለም ድንሰን ነው። ሰረና። እንኩልኩል ጠብ ካነ ክድሮማ፣ ረክ ክድሮማ፣ ሕያይት ክድሮማ፣ ኩከውኖማ፣ ከኩላውት ከኺንትሮማ፣ ሰረነ ሰርደው፣ ሻምፕ ሰርደው፣ በርህረው። እንጋኾዶ እንቃሰ። ናኸ እንጨ እንትክ ያኹት ከትራወሱነ ሰንገነ ፋጅኸስ ገሪብ ብሔር ሲነ ዱኑ ለሰንገነ በዓል ፋጅኸዲ ፋጅኺኮት ብሔር በዓል ህምበክ ዩነ ሰንገኒ። ናን ኒደምቢ አን ትራኹሲ አከን ገብሩኑ ኮዶ። ጨ ይነ ከውና ገብረ ውረ የናኹን ይነ ጎድግርኸ ኳርድ ንሪ ይነ ከበንኸ ትብር ንሪ ይነ እንጋኾ እርኒ ይነ ሻኾ ኮድኒ ይነ ስዱደ ረሄኒ ይነ ጋሻየ ኤርኒ ኪሰርኸ ዋሲስኒ ኪሰርኸ ቋሊስኒ። ያ ረቢ ይኽርጃር በሪሂል ፍዲና ይኖ ኸይሪር ገውርኖ ሰላም እሲኔ ንጠብዓል ዶኑ ሰናና። እጀና ይነ ክርእዮብ ተኽሬ ደንጎቢል፣ እጅ በዓል ባሕረ ገዱኽ፣ በዓል ገዱኽ ፋጅኻ ይቶ ጀረብረብኩምረን በኽት ውየካ። እጀና እና ጡራለም በኽስ ሐመድግከ ደኩየ ጀረበሊ። አወልኸ ኪደ ፋጅኻ አኽኒ። ያ ረቢ ቆዶ፣ እነ ቋል ነውዲ፣ እነ ዋስ ነውዲ ትልድ ሰላም ክዶ። ላኹኳኒ ሐሰባኹ ስጃል መልድኒት ይነ በራኸር ኮዶ፣ እነ ሰላም እምባኹ ዳግል ሰላም ኮስቶሉ፣ ላኹክ ሰላም ተኺሪር ማሕበር ድናኸር ሀቢረና። እናን ሰላም የጀረበው ሰሉብ ይቁር አማነዲ ዮሐንስዲ ራሄልዲ ከነደ ኢድመንተ ነረርሰው ኒዳግ ጀርመን ነረርሰኖ ባቴ በዮሴፍ በየዱኽረዲ ኒዳን ስሉስ በየዱኽረዲ ገረንሴ እንግሊዝ ብረረርሳኹዲ ሙሴ ሉላ ሰላምተስ ደኩሲ የሎም ጀረበኩን ኒዳግል ናትክ ብሊንሲ ዕባብትኻ ናትክ ኮዴሪ ትሪቁርት ክስታንዲ እስላምዲ ኒዳግል ኮዶ ኒኾርክ እዲኒል ህምበው ከውስ ሰላም ገምድሮ እነ ይኸርጃር ይተምኔት ግን አጅብዓ እነ ኳል ዓለም ወሱ ቋል ይስረሪ ይገነት ምኽይረግ ጀወን ይገነሲ ሰላም የጀረበኩን ኒደምቢ ይቁረ ገነ በርከይት ግንቦቱ ቁረ ሰላም የጀረበኩን ይሻን ጀርመን ህምበው አንጄስዲ ስልጣንዲ ኩደይዳን አሜሪካ ህምበው ፍስሐዲ ናኾረቅ ዕባብት ሰላም የሎም ጀረብኩን አጀ በዓል ኪደ ፋጅኻ ቢን ይነክ። ወላላ የፋጅኻ ላሪ ጀረብነሪ ነሰላምኻ። ወላላ የፋጅኻ ላሪ ጀረብነሪ ነሰላምኻ። ወላላ የፋጅኻ ላሪ ጀረብነሪ ነሰላምኻ። ላሪ ጀረብነሪ ነሰላምኻ። ላሪ ጀረብነሪ ነሰላምኻ። ላሪ ጀረብነሪ ነሰላምኻ። አን መሓሪ መድሃኔ ኹረይሰኩን ይድገኻ እሸረ ሻፍታኹ። ጀነ ግርም መሓሪ መድሃኔ፣ ነይነክል ዮንግ ጅረውሲ፣ ዮንግ ጅነውሲ ዋስርግ ጅሩኽ እንቲ፣ ናለ ሽጉሮክ ሻሎተ ግን፣ እንቲ ተለይራ ወክትልት ወርኮዶ፣ እንቲ ለሸክር ወክትልት ፋጅኸስ ቋላኹት፣ ኩዲ፣ ኩመስዋዲ፣ ኩማስዲ፣ ኩመቀዲ፣ ነፋጅኸስ እወየኹት በሓር ዱኑሉ እርግድነኹን። እንደን ሰበት እንቲ ደኩስራኽ ኩማስዲ ኩጨርዲ፣ ኣብ ዓብዱር እግረኽ ፋጅኸስ፣ እወየኹት ደኩስሩኹር፣ እወየኹት በሓር ዱርኹር እግረት ንሰበት እና ይነ ሸሮረንትስ ድዊቶ። አን ነፋጅኻ በዓል እንተራኽሲ በዓላት እንደኮው ልድግ ናትክ እልት ፍልይ ያኹት አን ትክያኽን ይኾን ልብድየ ገረሰኻ ከን ናትክ በዓላት እምበክ ባህሊና ኩሉ አኸኒ ምናድኻ ነባህሊ ብሊና ኩሉ አኸኒ ማለት እምበዓላት ብህሊን ልት ከበረኽ ብሄር በዓልኻ ንግን ኮዶ ሰልፍ ናትከ ህይወትኽ ብርሃን ትንሳኤ ክርስቶስ ሩኽ አኽነዲን ኒዳግል ኮዶ ልግን ክሺራኽ እላ ንውረት ፍላንድ ከው በረኻ ግነን እንጀኸረ እምበረኻ እምባኽልት ክጎርላ አኸኒ ፍላንድ ከው ሻኸነማ ጌእሲ ሎም ይስተ ኒሰነት ኒኾርክላት እምባሕረ እንዲል ናኾርክላት ፍስሃ አኽነዲን ናኾርክላት ፈርሓትት እመኸትክ ያኽ መንፈስት ኒፈረልት በዓል ቄር ትንሳኤ ርኹልት ሰዓሺከል የነት ልተርዮ ኒ ምህልሊልት አኸኒ ኒ ዋዜሚልት አኸኒ አን ለሸኬ ገረሰው ዲያቆን ሰነ ኒልዋኑን ስክ ተሳትፈ ይናኽ አኸኒ ኒዳግልኸ ብረክስራስክ ማህሌት ልተርዮ ዋዜማ ህምባኽላ አኽታዝክ መዘሙራንቲ አኸኒ ትክያኽ መንፈስት ዓብዓል ዳኽ ህይወትሊ ለሸኩንሉ ኒልት እንትክያኽን የኮዶ ድገ እንሰሰ ደገግ ሻፍታኽ ድጌትል ግን ቁምስነናኽ ናወሰነ ሰናኽ ብጅኽድ ናኾርክ ኒል ግን እንኩልኩል ስናኽ ብፍላይ ይናል እንትታ ከባቢረ ቤተክርስቲያን ከባቢረ አኽነዲን ይገነር ድገ ሺር ያኹም በለጥ አኽነዲን ኒልት እንተረው ንርሻነ ልት ንርሻነ ቁልት አኽን ይነልን እንተ ብዓብይን ቤተክርስቲያን ልት እወት ንእንተኻጉረት ክሹሽ ባእሲ ሰን አረረራ ናናን ፍልይ ያኹት እወት ካኹን ይማስዲ ወርኸ ቤተክርስቲያን ኹሊ ለበሴር መታን ሳክርስቲ ደውሊ ገንጅን ዲነ ጉረት እንትንሳኤ ሩኽሊ ጉግነ ጉነቕ ኢል ስግኒን ሰረንኩ ሓዳይ ሰርዶ ደለምሮ እመኸነ ህይወት ኒል ታሚታኽ መንፈስት ኩስነዲ ወበደርግኒን ከውረት ዲያቆናት አኸይኒን ገዳማት ልእርገው ሴከር ኳራት እንተረና አኸነነዲን ናው በደርግኒን ከይሮም ቤተክርስቲያን ሳክርስቲ አብደውሊ ደለምረ ዲረ ጉረት ልብሲረ ኩሽሩኽ ትብስረ ኩሉ ኒልኻ ክረክ ማለት ቤተክርስቲያን ክፉት አኸነዲናን ንሰነት ገሪዮኽ ድግ በዓል ትክያኽ ግን ፍስሐ ዋስስተ ኩለ እኒ ግርጊል ማለት። ኦኬ፣ ትክያኽ መሓሪ። ፌስታ ገለመለ ከፍድኑ መርግድ ንኾን ማስቲ እንቃቕ ዳኸን ቁራቁርቲ ላገሽ ሓበር ሲድነ ፌስታ ፋጅኽ ፍድኑ መርግድ ንኾን። የልክ እና ይክልዩኑ ግጅና ሰና ሂዳለና ዶር ይና ኹል ከማን ዲኹለ ሴኾ ሂዳለ፣ ሴኾ አመሪኽ አኽታዝክ ሂዳለ ሩ። አናን ሂዳለት ኒሽ ገረሰኽ ማሕበር ብህሊነልት ግናቲት ልውረድ እንጉብዝነ ወክድል ከብተኽ ላ ማሕበር ግን የል ገረሰኽ ክንውረድ እንስነናኽ ላግም አኸው ናኾርክ ላት እንድጌትል ፍድድጊነ ላ በዓል ናይ ኒሽ ገረሰኽ አብዓል ዳናኽ ግርገ ግን የል ገረሰኹን ወለስን ብሔር እሪኽ ኩመጋንር ሂዳለ ይነ ብሊነል ኒሽ ገረሰኽ ላ ማሕበር ግን ቀዋሚረ ላ ማሕበር ግን የል ገረሰኽ ውረድ ውርሲሲ ይነ ክለልት ዱንስክ ይነ ጃቡክር ሂዳለ ሰመ ኩሎ። ስለዚ ዲመ ዳይም ኒል አዘውተርሳኽ ናና ይነ ጋንር ዮኖ ልግና ግጅና ሰና ወለ ባስተ ና ይነ ወክት ለዋኒ ባስተት ግን ኮደና አብዓልሳኽ ዲመ ባስተ እስተኩሉ። ስለዚ ሂዳለ ሳኽሲ ሩዝ ባስተ ዶክተር መታን ፍድራኽ ካየ ተኩል ርጎ ሂድናን በዓብዩን በዓል ውስኮት ናከ ኒሰነ ካየ ግን አንየል ገረሳ ብጅ ክትፈ ኮደና ግን እስተውሉ። እጀና ሻሮታ መሓሪ መድሃኔ እንትኽር ኩገፍት እጅ በዓል ይተጃብረው ንሽቀደ ኩስተጃብረኽ ክምረን ኩትኽር ባኸድ ውየከ። እጀነትከ ዋዲክ አወል ነብርሃን ትንሳኤ ሩኽሊ ገእሴትና ናትክሲ አማር ንትሁመት ደሓነዲ ሰላምዲ ዲሲኒነት አን ሰላም ያ ጀረበው ሰልፍ ሰልፋይ ይልን ተደራ ነቢያት ተወልደመትን ኒዳግል ይሻን ከነደ መንደርተው ምሕረት መድሃንየ ግዴና መድሃንየ ትር ኒዳ ኮዶ ይማስናኾር ከነደ መንደርተው አቤል፣ መታይ፣ ገብርኤል፣ ፍጹም፣ ዳንኤል፣ ድሞ ገብርኤል ኔስና ትክሲ ናሁም በናኹልክ ትንሳኤ ክርስቶስ ሩኽ ኪዳ ብርሃን በርድንተት የሎም ጀርበኩን በለድ ልህምበው ሻሎት ካርቱም መንደርተው ኒትከልና ዓለም ልክፋሕ የንበው ይተረው ሻሎ ስና ትክሲ ድጌር ስንግድር ካርቱም ህምበው ስንግድር ኪደ በዓል አኽንተት እጅ በዓል አሜት ልጠመ ድሚስንተት የሎም ጀርበኩን ኩን ናድግ ይና ክስታናዲ ይና እስላማዲ እነ ብረኒል መንደርት ናኸር ድበረ ህምበውዲ ብሊን ሻሎት ናትክ ስኮዶ ይነ ብሊና ዕባብት ኪደ በዓል አኸይነት ባሕረ ገዱኽ ትንሳኤ ክርስቶስ ልና ኸርክላት ኪደ ትንሳኤ ሀቢኒነት የጀረበኩ። ዓፍየት ጨሮት ይንን ህምብናኽሊ ተማሃረነቱ መትላኽስክ ኒምራትሊ። ዓፍየት ጨሮት ይንን ህምብናኽሊ ተማሃረነቱ መትላኽስክ ኒምራትሊ። ዓፍየት ጨሮት ይንን ህምብናኽሊ ተማሃረነቱ መትላኽስክ ኒምራትሊ። ተሜት ልተሜት ኣነት ዲሲነ ተሜት ልተሜት ኣነት ዲሲነ። ለትኺዳን መንግስቲ ይስተኩን እጀር በትሪ። ጠብዓን ይን ለሸክናኽ በዓሊ ልክዕ እነ ይስተሰና እነ ይስተሰና ዋኺ ታክሲ አረክረኩ መረ ልክዕ እነ ማነ ይስተሰና ላገሽ ፍድድግነ የና ሂዳር ለእስነኩን መዓብነኩን ና ይስተሰና ከለንፉትኩ ስክስሮ ኩፋጅኸት ኩሰርን አኸን ነይትክቲስ ነይትክቲስ እንተራክስረክ ማለት አደለው ድረክ ማለት ግን ኢልት ፍድድንግረ ላገሽ እርግሮክ መዓብሩክ። ጠብዓን ሰከር ወክድሊ መከሮና መረ ታሚታኽጉን መከሮና ይነኽ ጅብኔ ናትስነኩን ናትስነ ኸላስ መረ ፈርሕን እርግንኩ ማለት ግን መዓብኑ መዓብኑ ክናኾድ መዓብኑ ክናኾድ መዓብኑ ክነኩን ዳኹን ሓቐፍነኩ ማለት ግን መዓብኑ ጉስእ ናጉኝን ለሸክለው ማሻላ ኒኾርክ መናይ ሰናኽብ ወንሰከ መዓስባኖ ትኽስነ ልነ ሱዳን ምነኩን ተመስገን ሱዳን ኹዲ ናንገር ማሻላ ኒኾርክ ይነ ሺራኽ ኹዲ ይነ ሺራኽ ኹዲ ይነ ፋሕፋሕ ይነ ህምብና ኽር ኺር ኽር እክክብስኖም ይነ ሰኩነ ዲ ይነ ደማድ ዲ ሻን አኽኖ ላገሽ ደክስነኩን ላገሽ መዓብነኩን ላገሽ አብ ዓድነኩን መረ ኮደ ኮኽልት ኮደ መረ ሱዳን ልታይታ ማለት አርግ ነውስኽር አርግ ንኹን አርግ ነኽሰ አርግ ንኹን ሻን ዲ ገን ዲ ገንታ ኹነ ገሪፍ ፈርሕነ ደክስነኩን ማለት ግን እንሻላ ሰላም ደክስነ ኹዲ ፍቕሪ ዲ ሰላም ደክስነ ኹዲ ህብይነት ግርም ደክስይነት እንሻላ ደኮኾም ቆላ እንተርኾኪ ሰር ህብይነት። እጀና ይነገነ ለተኺዳን መንግስቱ እነ በዓል ፋጅኸ ሰበት ደኩስራኽ ንሽቃ ወሪኸ እጅ በዓል ፋጅኸ ይተጀብረው ከው ክምረን ባኽት ውየኪ። አወል ጃርትክ ሲንኩት እንት ኮደነ ሴረኸር ቆነ ያዕኒ ናር ኢተኒ ስሬኸር ጃርካቢንኩት ጃርትክ ሲንኩት ወነ ሴረኸርነ መረ ሐመድነኩንካ ሰልፍ ሰልፋይ እጅ በዓል አኸኝነት ናትክሲ ነሺረኽ ውዲ ነተኸቱዲት እጅ በዓል አኸኝነት። ወአን ሰላም የርበው ሰልፍ ዲገና ራህዋ ያቡቅረ ብስግዲር ህምብረሪ ሊንገሪ ሊንገር ናኾር ጊሻኒ ኦሳና ሃይማኖት ናኾር ኮርምበውሲ ሰላም የጀርበኩን። ኒልት ይኹረ ሰርገል፣ ይኹረ ሱራ፣ ይኹረ አማን፣ ይኹረ መደት ናትክ ሰላም ይኩን ይግርዋስ። እጅ በዓል አኸኝነት ናትክሲ እጅ በዓል አኸኝነት ዓመት ንዓመት የስግመና ወኩት መርሓብ መደኩንካ እንሻላ ኩሰነዮ በጃኸና። እጅ በዓል አኸኝነት። ይነገነ ለተኺዳን አጀርበብሩ ወዓብድ አኽን ጎልየድ አኽን ገሪኽ ድክ አርእስተው ግን አጀርበብሩ ናን እንት ኽናደት ለበንት ባላ እንደን እንት እልብ ድረው ጎሊ እንሴከ ፋጀኸ ወኪት ሊጎሊ ስር ገውልተ እልብ ድረው ክምረን ሸኑስቶና። هيا نك سرقوك يعني سرقوكم بو ارقون خو فاجخنان وانتردنا ينو طبعا شكفرنو سنة كايتا قول دونو نسنة سرقوك وقول. እንከል ሱራ ድጌር ገሸሪ፣ ረቐብ ሱራ ጃልት ገምረሪ፣ ረረገ መሽው ግረሪ፣ አርበሻሽ ግን ኩንዶ ትብረሪ፣ ሽንግር ወገንንቲ ነይና ማዳትሪ፣ ከሮብ ትላቕሮ ይለበከር ባኸሪ። እንከል ሱራ ድጌር ገሸሪ፣ ረቐብ ሱራ ጃልት ገምረሪ፣ ረረገ መሽው ግረሪ፣ አርበሻሽ ግን ኩንዶ ትብረሪ፣ ሽንግር ወገንንቲ ነይና ማዳትሪ፣ ከሮብ ትላቕሮ ይለበከር ባኸሪ። ቅብላት ምርቃቕ ኩሽኻ ላድዋንቲ ገው ሕበሪ፣ ድቦ ከትቐደም ዓድግን ጋሽኻ ጃህራይ ክዘሪ። ግምጃ በሪል ደንበሪል ኩስም ሳብስቲዩ ገሪዩ፣ ይለበከስገን ዕዳኹ ኣውትክሜ ነሪ። ኣርበ ኩንዶ ትብረሪ፣ ሽንግር ውትና በክል፣ ገብሶ ኪን በኩን፣ ኩፋዳን ዘቃራትል። ኺሪር ስንፍሪር ዘው ኳደም ትሽኻርዲ፣ ላምባዲነት ብነሪ፣ እንትከባ ባሕርዲ። ታሚጣኹም መናብረት ወረብ ይኹረብ ዳንዲ፣ ያንኩልኩኖህም በኩን፣ በልዲ ስይት ኩጃምዲ። ኩልአተዩ ጃኸሪት፣ ቢሪል እርጎ ይማልዲ፣ ኣማህለለው ነንግራ፣ ኣብ ስብደን ይጃርዲ። ኣንክረኩን ኩሉ ዞት ኩሻም ርሕሲ ጀረቢ፣ ወርሻምሲ ተግለቢ ወረዳናር ወረቢ። ኒበኮና ኩናነት ኒሙኮና ኩናነት ኣኾረምቢ ኩዓየብ ራሕመት ኩናነት። እንከል ሱራ ድጌር ገሸሪ፣ ረቐብ ሱራ ጃልት ገምረሪ፣ ረረገ መሽው ግረሪ፣ ኣርበሻሽ ግን ኩንዶ ትብረሪ፣ ሽንግር ወገንንቲ ነይና ማዳትሪ፣ ከሮብ ትላቕሮ ይለበከር ባኸሪ። ሓጋይ በለን ቁጥረሪ፣ ገበን ይርልም ደራ፣ ጃርት ከውርስ ረሪ፣ ተምኔተና ይቴራ። ባምበይሪ ግዲለ ኩደሃል ዘምበኺራ ይና ደረ አንከለን ኩልተከልዲ አብሉራ። ኩልድ መኔን ድደኹን ገንጅገኹት ነበኺ አንኩርግኝ ሌሌ ትዲማዩ አኺ። ኩሉ ሸኽሊ በኸኻኽ ሸንስትረው ዝግድዊ አንኩ በኽለ ልጓሞኽ ንትፍይለን እትዊ። ሐከሚለ በሃትሮ ይለበከስ ውጅዊ ተበቢለ ኩሹሺ ከልባ አኽሪ ኩልዊ። ኳረ ለብረንቂሪትክ ጉዱ መሲነ በኽሩ ብረክሰን ግርጊትክ ኩደርብ ስምኻኽሩ። አንክረኩን ኩሉ ዘኩ ሻምሪሕሲ ጀረቢ ወርሻምሲ ተክለቢ ወረዳናር ወረቢ። ኒበኮልና ኩናነት ኒበኮልና ኩናነት አኾረምቢ ኩዓይብ ራሕመት ገብር ኩናነት። ኺሪ ልትፍሪር ዘው ኮደብ ትሽኻርዲ። ኮደብ ትሽኻርዲ። የረቢኔ ብነሪ እንትከባባርዲ። እንትከባባርዲ። ኩል ዓይብሮ ባኩይ ደንጎበስ ሽኻርዲ። ኩል ዓይብሮ ባኩይ ደንጎበስ ሽኻርዲ። ደንጎበት ዘልፈዲ እንቲና መደትል። እንቲና መደትል። አርባው ዝከስተቲ ሽንግርውት ነበክል። ሽንግርውት ነበክል። ኩት ሕበር ያውሊ ነሪ ሕበር ሴው ግንጀነትል። ኩት ሕበር ሴው ግንጀነትል። ላሎዬን ከልኻን አኸሌ ላሎዬን ከልኻ ከለብሪ እንከል ሱራ ይሽጉሪ ጨበረ ኩናተይ ቶለ ይለበከር ከሌብሪ። አታምት ልድዋስ ግሪን ድውየ ክምርጉር። ድውየ ክምርጉር። ዋሸቀሪ ምንግጋኽ ኩሩ ኹለ ስቱር። ኩሩ ኹለ ስቱር። ታንክን በጀት ድግንኪ እርግሲለ ክሪለ። የዋሓገል ድግንኪ እርግሲሉ ክሪለ። ኺሪ ልትፍሪር ዘው ኮደብ ትሽኻርዲ። ኮደብ ትሽኻርዲ። የረቢኔ ብነሪ እንትከባባርዲ። እንትከባባርዲ። ኩል ዓይብሮ ባኩይ ደንጎበስ ሽኻርዲ። ኩል ዓይብሮ ባኩይ ደንጎበስ ሽኻርዲ። ላሎዬን ከልኻን አኸሌ ላሎዬን ከልኻ ከለብሪ እንከል ሱራ ይሽጉሪ ጨበረ ኩናተይ ቶለ ይለበከር ከሌብሪ። ኪድና ሽኑርንቲ ራድዮ ብሊነሮ ውራፍድኑወን በደሮ ሺራኹድ ተሓዲትል ህምብድናኹር ፋጅኻ በኪት አኸን ኢነት ድሞ ጊናይ ንሽቃ ዶክስያ ጃብረያ ድሙራ ዲንሽዋዲ ላዶላ ድሙራ ገኒትን ገርሰምዮ እንሹሲ ጋይናስ ቂልሶ ላግርገ ጉራቦት ደን እበርፌ ኳራ ቸለውሱ ለዓዛብ እንትወሎ ለአሺነትን ትዎ ትብልሰን እና ቁርኣንሊ አኸር ኩርኩሩ ተልየን እንሹ ክረመኸር ተኬለን ስኩርደና እማ እንሲን ኮለቦ ምዳትዩ እንዓሰበሰናኸር ሓብዩ እንሹ ድሙረ አሺነትል ትዎ ተልያኽሲ ቋልኖሰና እቋሩ ኑኽር ምሉኑኽር ተሪትና ኒአብል። አኽራሲ ስኩርኑኽ። ዳን ለአንሽወ ዶኽና ላዶን ግጀ ይቕር። አንኳር ሰትለት ነከ አኽራሲ ግርዶል አሺነት ቋልኾን። ዳአመ አሺነት አንቄል ዱሙራ ኸርቋሉ ንኪ ሰልፍ ገን። እማ አርስተላ መንደት ሺጥኖ ካይ አፈ የሉ ይቕሎም። እንድሙራ አኾር ኩልኩሉ ተልያኹሊ ግልች ዮኸ ኩጅለን አበት ፍራሲክ አኾር ኩልኩሉ ኔልተሪዩ እርጊና ቲንቱ ይነን ናዲ ስኩር ነኒካ ይኹሉ። ኮድማ ዲመ ብሄር ድገን ላዶን ሰበሄረራ ዲመሲ አነብሶ ኪድና እነሽኑረንቲ ዱሞ ኪደ በዓል። ባይ ባይ። ጃርገውርንኩድ ጅርምበ ቤንሁር ዐውተና ኩዲ ኩሻንዲ ኩዋልዴንዲ ስኽር ፋጅኸ ገዱኽ ተምኔትነ ኩንክም። ሌላየ ፋጅኸ ረጀረብነሊ ነሰላምንኸ። ሌላየ ፋጅኸ ረጀረብነሊ ነሰላምንኸ። ሌላየ ፋጅኸ ረጀረብነሊ ሰላምንኸ። ሌላየ ፋጅኸ ረጀረብነሊ ነሰላም ላረጀረብነሊ ነሰላምንኸ ላረጀረብነሊ ነሰላምንኸ ላረጀረብነሊ ነሰላም ላረጀረብነሊ ነሰላምንኸ ላረጀረብነሊ ነሰላምንኸ። አው ሼክ ሀብተልወልድ ዶኽረ ይስተኮነ ሸረሮኽ ጎነ። አን ፋጅኸስ አን አራ ኩሉ ፋጅኸ ገሪኽ በዓል ባህርግኝ ይነዲ ፋጅኸይንኸ ሹምዲ ጸሎትዲ ዋኺተ ወረክነዲ ጨጎም ረሀይድነዲ ገሩ ፈርሐትዲ ገሩ ክድመትዲ ኺሪር ካብ ነዲር ዘመን እርጉኹም ማና ይነክልዲ ይነገንድ እሱኑ እርግነው ማለት። ላኪን አን ወዓዲ አር እንትረውዲት ነኔስ አን ለሄክሊ ና ይጃብክ እርጉኽ ወን መደት እናን እርጋሁ ለኽር አሸሸ ክድመትሊ ሰገረኹድ በስ ፋጅኸ በዓል በህር አከት ወአረግዲ ትግዲ ሕሳንዲ ኺሪር ካብ ነዲ እርጋኹ ለአከት ኒስ አርኹን። እጀና ይኽር አው ሼክ፣ ታሚታ ጋብሩኽር ድውሩና ኽር ግጅሮ። እንማነ ወክትሊ ወለናን አኽራስክር ይነከው ማና ፋጅኸስ ዋኺተ ዋነን እረክሊ ብርፊኖ። ፋጅኸ ወክትሊ ዋኺታኽ እረክሰ ኩሉ፣ መስከቡኽ ኮደም ንምንትክ ፈርሖ ኒጀኸረዲ ገናዕዮ በሓርደ ኩሉ በዓል ግን እነ ዋኺታኽ እረክ ኒል እርጋኹኩም፣ ፈሀም ፋጅኺኹት፣ ፋጅኸተ ዋኺተ ከብተለ አዳም ኒስኸ አወያኹት ቋልደኹል እንቲ ውረ ኸይትድና እነ ሰበት ንት ውረይትድና እንቲ። ነይን አወል ፋጅኸ ይነድ በዓል በህር ኮት ግን ና በዓል በህር ለኸ ላዝም አዳም ፈርሕሮኽር ሰርዶኽር ኒጎርስኽር አረኪሮ ጨጎምስኽር ካቢሮ ገሪኹ ዲክ ይነክልዲ ይነገንዲ ደበልትነ ለመለም ዩኑል ሰንገነክ ኒል እንዋኺታ ኹድኸ ሌንገረክ እንዋኺታ እምቦ ኺሪል ገለ ኢህምሂን ይስትንገ እምቦውል ናል ላዝም ና ሹምሊ አረኪኔሎም ና በዓልኽር አብዓል ደነክ ጨጎምስኽር ካበነክ ና ኾረክላት ፈርሕኖኽር ና ፋጅኸስ ና ሰላምት ከለብረነክር አብዓል ደነክር። እጀና ይኽር አው ሼክ፣ ደንጎቢል ዶክተር አኽነሽቃ ክምረን እነ በዓል ፋጅኺኹ ሰበት እጅ በዓል ይቶ ጀረሮ ክምረን በኽት ውየከ። እጃ አወለን ና ጋብኔስ ይነአረር ነደ ና ካኔል ይነገ ይነዲ ጃርሰ ሐመድ ደኩንሉ ሊንገር፣ ፋጀኸ በዓል በህርግን ፋጀኸኸ ናድክድ ሰላም ደዳሕነዲ እሲሮና አሜ ትልድ አመድ ሚስሮና ውረድ እነ ወክት ይን ህምናኹሊ ሴኾ ሰጃእ ካን ልፈተታሕ ኢኖ እነ አዳም እነ ከውነት ህምበው ናኾርክ ናበልንገ ኢሮጳት ህምበክ ናበልንገ ኤሪትሪያ ህምበክ ናበልንገ ሱዳን ህምበክ ኢሮጵ ኢልኽር አካን ሺባ ፈተታሕ ህምበው ናድክድ ይነ ኮል ህምበውዲ ይነ ሱዳን ህምናኸርዲ እጅ በዓል እስኝ ይነት አሜ ትልድ አመድ ሚስኒ ዳሕነዲ ሰላም ደውኝ ይነት። ይንኮድኖ ዲናኽር ንኸፈሮ እንተራ። መርከን ድገና። መርሓባ፣ መርከን ድኽር። እጀመ ግጅርኹን። መርሓባ። እሞ ገድም እነ እንትከ ቲግረ ሰና ንኪ ዳጊል አኽራሲ ነወል የጀረበን በኩን ኪደ ግርገቢን ገድም። ትክስሪዮኽ፣ ትክስሪዮኽ። ዬ ገድም ውረ ዳሕነባኻ ያላ ገድም እሌለ ይረዋ ትሬ ግር አኽራ። ውራ ኒን ደኣም መድስተኽፍራ ሰረንዲ ፍንጢረ በዓል ድሮር ነገል ክብ ያኽደ ድሮር ነንትታፌ ብሓጂ ማጂት ኒን ከስቴ ያኽላኒ ክድወናኽናኾ። ውሂላ፣ ውሂላ። በልንጋ በይድ ይድ ይልድ ገለደ ግጀው ግነ በልንጋ አናዲ ተነገል ዕምብለዲ ገለ በርበሬገን ሽጉርቲሩ ራይድ ግን አን ሐሰበርገው ነ ደንቢረት ነ 16 ገድም ነ ቀማሽደው ነ ሸላቱት ነ ዱርያት ገለ ይረኸር ተኪ ቁለ ኔስተ ሐሰበርግሊ ማል ኽራቅ ተለለ። ላላ፣ ሰልፍ ሰረንሲ ጅቢነኒ ደም ኮዶ ነዊ ድሩራ ያኽገ ዕምብለ ሽርወስክ ጅብሬ ንዔሪ። እመ ገድም አባንግር፣ ገድም ሻፍ ሸቅሊን አባንግር እዩ ሻፍ በላም በጊ ስናድና ወክሰና መነክ ሻፍ ድና ሰረንገ ባርግ ለበ። ውረነ ሻፍ ኩድም ብረነ እርብ ጃብሰ ሰሪ ከውራቅ ተለመከ ይኹረ። ኔን በልኾ በበልኾ ኔን ላፍ ሸቅላን በዓልኾ ገድም ሐዲስ ግን ሐዲስ ጀረበኩን ይስናድ ሐዲስ ሰርና አንቲና ያናት ሐዲስ ጀረበኩን አበ። የኔ ምን ግን ባርግ ልመርከን ድኽር። ትሩፍ ጃርካቢን ገድም መዳሕነ ግን ቋላኹ ስቅ ሲርየው ገድም። አጀ ግርግና። አሜን፣ አሜን፣ አሜን። ሰላም። መርሐባ። ጀመ እርግርኹን። ውረ እርግደናኹን። ወርክበዩ። ማሻአላ፣ ማሻአላ። ማሻአላ፣ ማሻአላ። አዳገን ከዋኸን ተኽተን ባኹን። ና፣ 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 ዕምብለገን ና። ጨጫዕዳ ዕምብለ ውሩኽ። ኒ ዮቕግል ላኪን ቋቅም አለ ቋቅም ዝቃሊ። ውረ ምኽሮመ ልፈሪያሆ። ላ፣ ላ፣ አና ኸይር ኸይር አሉ ሆን ዮግን አና ዲታ፣ አኸን መገን ጃርጎ አና መርሐባ ድኒ። ቃሊ ግን ዮግን ሽካ እንኳ ግን ሰይዳ እንኳ ሊያኽድግኒ። ያ፣ ገለ ምስልሲ፣ ኔነ የነው አኽላ። በዓል አኽለመና ኾር ቃሊ አንግን አከና ጅሉ ይረ ቃልደን ኪድሪ ዲድ ጋብረ ወልድር ዕዳጋስ መርጊሲሉ። አጀረ አኽር ውሪከ ውተለይ። ንክብር ቦቕስየ ግን ይሕሳብ ግረ ገድም አነ ስኸደው ነትኮት ቢሪኮት ኒስ ዋሃብ ያላ ሆ ላኪን ኸላስ ነግናይሰ ዲ ነግናይራ ኒኒ ገፍ ግንበን ዴል ለመተት ገፍ ዲስ ነግናይሰ ዲ። ሰይኾስ ኡተመለይ። ዙርያት ክርጅብየ ግን ኮይናስ ሰይኾስ ኡተመለይ። ይድን በው ሰላ ዱቅቱ ግን። አኔ ሲግሪን ግን አንጅሩ ረቃሊ ወከግጃ ሆነ ዕዳጋስ ናንግራ ከን አንጅሩ ረቃላ ከን አኒ ለመተት ገፍ ነግናይራ አነ ብታሐረን ተቃላ። ኔስ ከመ ውረኸይ ይድነ፣ ውረኸይ ተር እንደ ተኝነ ላው ሸንገብል እምበው ስቋል ድርግረ። እስከ እኔ ገነ፣ እኔ ነ ጣለ። ጣለ ኸርሽከ ግን። ናን ያርባር አሁን ኩቲ ዱኩ ኸይሪ የለ ዳቅትረኻክ ነልበት ነ በዓልቲ ትኪነ ደኹነ ኔስ። ለንገተሲ፣ በስ ይድን በው ስኦ ባርድ በት ለንገተት እዲ። ላ፣ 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 ላ። ኮዲ። ውረ ኳዲየ ከጣሁ ከመ እንጋር ውረ ኳዲያ እንጋር ኳዳኩማ። ውረማ እንግርና ዳጊልና ኩጃብል እድግጀ ውግራ። ና ራስማል ትኮነ ሽንግራ ለንቲ። ከላስ ነወይሮ ወርደንቢ በስ ለይኽስ ተለይድር ናው ግን አነ ደደረየው። ና ተለይድር መበስ አድሮ እዊ ለጃርባራ ሁንኩት። أدين دا دا زفر بس نا خود قابني دا ورا كابتن كسر دا ورا كابتن كده بس زفري كده بعلا هني. أمين، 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 أمين. خلاص. جارتك سي كنت نحن لجمر، جمر سنة عنده. إن شاء الله. أنا قال دا ساعة تكاك حيلتو أرني شخي، شخي. خلاص. أنا كده قدم فرغش. مرحبا، مرحبا، كده درب أهم كنت كده بعد. የው ጀርግ እንኹማ መርከን ድገና። መርሐባ መርከን ድኽር፣ ውረ እርግድ ንኾን። ህይ እንደ ገመርሲ፣ እንቁራ ወይል ባሁን፣ እንቁራ ወይል ባሁን ገመርስና እንደ፣ አምብለት እንሸውኖ። እነ በኔ፣ እነት በገመር። ኒንዳ ውረነ ዊ ሱረን ሸውኖ ልንጫራ ለንቀ ይኽር ወሰል ውረ፣ ኒ ሱራ አቢነ ውረን 20 ምራሆን። ወህላና። ውረ ኸይከ፣ ውረ፣ ወይ ውረ ጀረብ ራሆን። ያ እንቺ አዳረ ከውደው ጅቢነ መኖ ስቋል ደውረ ይትኒነ ግርዊቋኽለ ነገል ቋልዓኹግኒ። ውረ ብርቡቕ ስነ ይን ብስመ አብ ይነ እርግነ ጀረብ ደኩን ነግረ ውረ ቢረማ አኾንት ጀረብ አንገ ሻክ ነኔ ኢልኸወር ፍንጥር እስከ ላኽ ሻኺል አኾን ናኾን ጥረው ዝቋል ትወሉ። እጀነ ባሂረ ከዳሕነ ሰረንስከ ቋሊሲነ ከዶ ናሪ ጂባ ዋህጊን። ሰረናዲታ ተላድ ሽጉኽለይ እነገል ሰኾተል የግን አነ ደእርገው ናትኸን ይልእወ ባርኩን። ኒሰናከን እመ በዓል አኽሮ ናኽለኒን ሰረንስ ወለን ኳዕሚል ይልድ አደኽርደን ዓሲል መካ። በዓል ስተጃር በዓል ሀቢር አሉ ውረመ ንኽር ገብኹለይ ጃበር ዕዳስ ከፈልጊ። ትም ኢነ ውሪ ኮት ጋብ ስረኹነ በዓል ትም ኢነ የኩን ኩኩን አራቅ ቶለግን። ኩነገልዱ ወንተሪ ለንዱ አክረን ጀረብ ደለለ ነዋይት ኩድ ወንተሪና። በስመ አብ ወወልድ ላኹነ ላኹን ትኹይነ ዋኺትግናን ሐሳብ እንትኹለ። ገሪ ጋብሬ ሰነክ ኸላስ ና ሰርቶግን ዙርያ ውረ ተከው ጀረብ ራኹን ዙርያ እንቱ ሰርቶግን። ትክዮ ቆልዒ ስኽር ሰሲ። እዋ ውረ ገድም ንተባእ ትርድልነ ኩኽረ ሻፍ ደው ላኽ ደው ይውለ ግጅኹ አንፈንት ደኩሱ ተመነ በዓልትነ ኩድን በውድ። ላላ በአንር ገረሰለ ደኩሱ የነ ሻፍድ ሰረንደ ጀርበ ኩነ በይ። እስቶ ላኾነ ኸላስ አንኽር ሰርየ ግን። ትክዮ ዕቂ ሽረ ተውርጎካ ትክዮ። ውረ ቋቲት ለኹን ለንትኾይነ ውረ አቃጫው አልአዊልን ናዕሲ የክጀረፉ ወይለ ውረ ይትረቀድራዊ አቃጫው አኽለ ላኪን ናን አንግር ይሹሽ ሰርየ ግን ኒን አኾር ደንቢ ባድላቲ ሰርየ ግን ይጎና ኾታን ሰርየ ግን። ትክዮ። ኩድ እንት ጀረብ ረውስክ ንዓ ዓይነት ሰስየክ ግን። ግርምና። እነ ይኹራስ ኮዶ ገለ ዓይነት በስ ናዕስየሉ ግን ናዕስየሉ ፈረውስ ቋልቶ ግን ናን እነ ቢራ ድርሆይሲ ናውግን ጋብ እደ ደረየሉ ግን አመሪ ዕዳጋ ተኑት ሞ ቀም ጼሉኻ ሰረን ውረተከው ሐራይር ተተወክም እንትየ ግን። ኒዱ ኻክረነ እርጊና መረድራ ረበድግና እሪኩም ራመ ጅባኽ ገደም በኸነ ቢረ እንትግና ጎደግን መሸቕና ኽነውራ ኢና መረድራ መበቶና። ውረ ዙርያ ኩኩ ጎደለመ ኩ ዙርያ ጎድነልመ እምባለቲ ኩ ዙርያ ኩ ዲት ቀራነሎ ውረ መገድም ኔን አኾር ደንቢ። ኔዳ አክረነ እርጊለ ኮሪ ኩምረመ ጅቢና። መቀብል ቀብላ በጥ ኢነ ሽቕና። ሰሲነ ካ ሰሲነ በመሪ ድሮል ደሬ ካመርመ ድሮል ደሬ ታንር ኩዲ ገሚያን ሰሲነ ወለም ዱኻራ ሰር ኩዲ ለከም ይለበ ሰሲነ ሰሲ ሰሲ። ትሚ ኪሰሪ ውሪ ከማዮኒ ድዋ የኽርዲ ገነዲ የን ኢነልን አሩሆን እኳ ውሰነ መንደርት ነሆን ውሰነ ምናሆን ኒት ክሰር ነሆን ውረና አመሪር በዓል ሲኖን ሲግማ ጀኸረስ ዲስና ሆን ውረ አመሪር ፋጀኸስኻ ለበከስ ጨረይድኖ ይነ ከውዲ ፈርሐት ድርግነ ነቢረኻ ኒ ጀኸይል ቃስረ ባረሉ ውረ ትንዋን ውረት ጎዲ ነሆን ውረ አመሪር በዓል ላኳሪሕ ጉን ነ ላኳሪሕ ስኻ ይነ ከውዲ ይነ ወረበዲ ይነ ድገየዲ ይነ ጓርዲ ፈርሕ ነርግነን የኩነ ባና። እንደ ዕምር ሺራኽ ኡንኩት ዕምር ሺራኽ ኡንኩት ያ ረቢ ኩምራድ እሪ ኹረ መርከን በህ ስሪ ኹለይ ነይና ኽለመ ለበኪውት ጋብ ይን ጋቢን ሸኽነውሲ እንቲ ይና ኹረ ግናይ አክርኮመ ይርኹሎም አሃ መርከን ድገና ይረው ሻዕርኹመ መእደደረይን ለእመርነ ቢረስ ኒድዃረዲክ። ውራንግር ውረየ ገደም ይመስዋዕት ስቆይ ሳሕጊን የገህብ ሶግረ ኔስ እርገ ኸረኻ ክልናንኻ ይነ በዓል ስነ የኹረ መርከን የኹሰና ትግዲ ሰላምዲ ይነ ገበንበው ድፈርሕኖ ይነ ድንበው ስለጭሕድኖ እንዳኹነ ደኩስነ ሻኽንኹን ግረን ይን ይነ ግጅነው ስኸየረበው ካያን ገህብስኖ ግን ንይምን ግን። ቋልደውል ኮድንኩት ያ ረቢ ኮለልድት ፈርሒ መረ በህስዲኒ ኩለንኪ እልል እንደና እልል ኢና ባጅኸ ገዱ ኸብይነት። በዓል በኪት አኽኒ ኪሰሪ ተጓለያ ይመኮኖ ዲናኽር ንኸፈሮ እንተራ። ይመኮኖ ዲናኽር ንኸፈሮ እንተራ። ይመኮኖ ዲናኽር ንኸፈሮ እንተራ። ጀና ይኽር ዕጀል ወልደሓነ ስኽራ እንተኽር ኩገፍት ነበዓል ፋጅኸ ሀደፍት ደኩስ ራኽ ነሽቃ ወሪ ሰላም ይራኽ ወሪ እጅ በዓል ይራኽ ኩምረን ኩትኽር እና ኩሻነ ሰነ በኽር ውየካ። የዋ ማለት ይን አወል እጅ በዓላ ኽኢነት ደንብርን ኮደነ ወንቀረኒ ሱክስረኽርለ ጃር ዕድሜዲ ሰላም ደዳሕነዲ ትውንኩት ኒ ስክር ኮደ አመስገን ዱንሲክ ያንን ጋብሲ ተርሲያ ማለት ፋጅኻ ኒቀድሞይዲ ኩረድ እን ሐሸለሩ ሰባቤን ይደነኽር አኽድናውድ እን ሰብ ዶከለ ላኹድ አኽጊ ኮዶ ላኹክ ኒምራድ ብጡቅ ትረኸበኸኸውድ እን በዓል ደኩንሲክ ኒሂዳሌትል ተርዮ ኒአቃውመኒዩ። እን በዓል ተርዩ ይነገን ቁልድ ዋስነ ሰንነኽ ላኽ ማሕበር ኢየሱስ ስቁል ይስተኽ ሰነኽ ይነገንት ከደምስ ሰነኽ ነ ኢየሱስ ስቁል ነፍሰነ ፋጅኺ ኦቅ ትረኽ ማለት። እንሂዳለ ኮዶ ሴኾ ገንዳ አከነ ጓልሒት ውረኒ ውረኒ ዩኑሲክ እንቃቃኽጉን ነ እንቃቃኽኒን ኒቀድሞይሲ ተርዮ ኒማነክ ናካነ ክዱኑ ኽር ላኽ ፊነ ክደኽልት እንቆሽ ክደኽልት እሲነ እክቡን ዲነ ከደመነኽጉን ነ ሂዳለኒንገ እንፈርሐዲ እንምሉእ እን በዓል ደንቢ ህምበ ግርጋሲ ዓቅም ክበነን ደኩሰነ ኩሉ። ኒልኸ ኮዶ ወለ እምባስተ አከን ሀተማቲም ባስተ ካየማ እማ ሻኹን ጠማጢም ይስተው ኮዶ ገወልሰነ ኩሎም እንቁራቁረልድ እንተረውግኒን እምበጋሚን ደናውልድ። ስለዚ እይን ኮዶ ግናቲት አክኑ እንንቃቅ ማዕበውሲ ወር እንቁራቁር ማዕበኽሲ ወር ትክየ ማዕበኽ አከን ቃንእነን ወር ላኹ አክነን እንሰበብት ገለ ግንብስ ርስን ስረክለኻ ሞሪል ግን እንብርሃን ንማዓብ ስስቲ ሰነኽ። ባምበ ፋጅኽሪሪ ይስትረር ሰነቲ ድጊዲ ሐሸለ ዲርነ በክል ማዓቡንሲክ እንከው እንግንፍፍሲ ርስን ሰነክመ እንትኖ ወርን አንቅይት ወር እንቁረ ዓጀላኽ ስቕ አልዶሰነ እንግንብርስን የንባኹት ወር መጋብሲ ትኩስ ስረክ ወሪ ያኒ ድንጋ እማ ከፍ ይረኩ። ኒኽርቅ ማዓብ ኦቅ ትረኽ አኾሰነን ዓገራገር ዱንሲክ ዋኸ እለና ውረት ብሕልቲኹ ግን እንግርገም ብሕልታ ባሕር አኸውት ሰበትት። ኒኽርቅ ቀጸሎ መርዓዊረ ኽር ብሪብሪዩንሲ ግን ደቅሰኽ ውረድ ኒስርጉ ፈርዶሰነሉ ገለነ ግልብልብ ያኹሰነ ተኸኽ። እሸንገለ ሐገያ ኹርኮዶ እንሴከት ያኒ ኒኡቅ ትረኽሰሮ ኒግሰትር ተርሱንሲክ ዲየኽ ማለት። በገን እምባሕሮ እንግርጋት ኒል እነ ሂዳለ ኒል ኒኽርክ ማዕበ ኩሉ ኒኽርከ ተስፊቶ ኒኽርከ ኡቅ ትረኹሴ ኒነ ኢየሱስ ስቁል ድእን እኩይን ከማን ናስነኽር እሲኔ ናኡቅ ትረኹር እሲኔ እምብህሪ ሩኽሊ ክሰረት ክሰራ እምብህሪ እምብረሪ ሩኹት ተርሲኔ ንርትል ሽጉረሪሲ እንተሃቡኑንሲክ እምበዓልሲ ደቅሰነ ኩሉ እናልምንተልን እኩይን እንገን ከማን። ኒተን ብኮዶ ቀጻሊረ ዋኒረ አከን እንጂን ሰላም እንጀረብነኸኸ ደንቢ እንሰላም እንጃር ዋኽሲና ምሉእ እሲሮና ይነ ግናየ ለገድሮ ይነ በህርኸ ዳበርዶ ይነ ጎድጉርኸ እኳርቶ ይነ እኳርድ ንሪ ይነ ከበንኸ ትብር ንሪ ይነ እንሸውሰኾ እንክስትኒ ይነ ሽኹሽተኾ እቢርኒ። ያ ረቢ ይኽር ጃርኩ ጽላል ደሻሚስን ኒጽላል ደሻሚስን ይነት ጊረ ዕርዲረኸ አኽን ይነት ኒሸምዓ ደበርህትን ይነት ነበርሆም በኹ ነተስፈኒል ነፈርሐት ነንክይትሪትል እንሻላ ዕምባባ ሀቢን ይነት ያንተምረ። ወላላየ ፋጅኻ ላሪ ጀረብነሊ ነሰላምንኻ። ወላላየ ፋጅኻ ላሪ ጀረብነሊ ነሰላምንኻ። ወላላየ ፋጅኻ ላሪ ጀረብነሊ ነሰላምንኻ። ላሪ ጀረብነሊ ነሰላምንኻ። ላሪ ጀረብነሊ ነሰላምንኻ። ላሪ ጀረብነሊ ነሰላምንኻ። አን ስሕቲ ጅምዒ ቁረሽ ተኩኝ ኮኸ ሸረግር። ልከ ፋጅኸት ሌኹን አርዋኑ ይነ ገን ልድመኒ ይነ ሻን ልድመኒ አድነኩን ሰላዲዝ አድነኩን ርብዒት ይነ ገን ልድ አድነኩን ሂዳለ እስነኩን ሌኹን አር እክክብስነ መስዋዕትና ይነ ግናይዲ ይነ ብህርዲ ኺርኺረት ፍድድንግነ ይነ በዓል በዓል ድነኩን። ልክዕ ፋጅኸት ሌኹን አርሲ ይነ ልምንተል ዔር ነሊኒ መዓብነኩን ቂርር ገርክር ከነም ቡረድ ካየ ማለት ግን እዩን ኮዶ ልንግን የን እስና ገና ነፍተ አክረን እኽርሻኽ እስነሊኒ ማለት እኽር ዋኺብ ጊና ልንግን ንርቱትን ገና ካየ ምራኽሊኒ እስነኩን ወማሸለ ሌኹን አርሲ ላኮር እስነ ደኩስነኩን እሉ። ፋጅኸስ ፋጅኸን ኪሲ አሜ ትልጥ አሜ ድሚሲ የኖንስት ጎሊትኑ ቂርድ ገረግዲ ከለምቡረ ድግ ወንዶ ዳሕነዲ። እጀና ይነገና ንጽሕቲ ማና ፈየስተ ፍድኑን ሲክነ እንቲር ጅረሰና ላገሽ ፍድድግኒ ርብዒት መኒ ስወልዲረት መኒ ፍድድግኒ ላገሽ እርግኑ በዓልሲ ገሪ ፈርሓት ድልቕለቕዲስ ደክስኑ ልግኑ ሂርግ ጅሮ። ኒሰናኽር ግርወሻ ኸር እኹይና ሩኽሊ ኣብ ዓድ ነሊኒ ወርኮ ደፈየሰስ ነሊኒ እኹይና ግርወ እንግረይ ሩኽሊ ግን እስና ሂርግ ጅሮ። ኒነ ተእዋይ ያኾት ኒሰናት ፍሪር ድንኹንሉ ውረ መታን። ውረድ እንጪ ጭናኽርዶ ጎሊት ናኽርዳ ኣኽኖ እንኽርታዲታ ዋኸይታ ገረሰላናኒ። ላኪን ገና ገረሰት ኢነ ኒትድክ ጎሊት ጋ ጪጭ ጋ የለናኒ ገና። ኒት ከለብረት ኢና ይነድ ኮዳ ይነድ ኣኽር ጎሊተ ትኽር ማዕበት ትኽር። ላኪን እኽር ነሃብዲኒ የኩን ነመ ላዶን ትቅ ዋኺትሮ ነቀደረ ኪነኩን ማነክ ስኩርኒ ልግሩ ግርወሻኽ ለምንዲ። ማነ ስኩርድኒ። ስኩርኒል ማነ። ስኩር ግድን ሆም ናበ ግርወኽር ላር የጋ ኋር ቀደሮ ግን ስኩርኒል ይርግ። ላ ላ ስኩርኒል። ውረድ ውረድ እንከነካ ግን ርሕርሒ እኽር ጠባኽ ግን እኽር ገረሰ ላን። የዋኸይተ እኽር ጪጪ ደነብ ጎሊት ደነብ ነትና ገለ ነሃበ ገለ ይጊንና። ገነትልካ ያቃሽኑ። ገነትልካ። እንፈየሰ ፍድኑ ኸ እንቃ ውሰው እንቃ ከመላት ፍድኑ ግድን ሆማ ቁራ ቁርኽር ግን ሆን ተዲ። ላ ላ እንቃ ካያ ግን። እንቃ ካያ ግን። ላኪን ጎሊንኻ ቁርን ተረና። ላኪን ነብረስ ይንስኑ ይነቱ ይንቆላ። እንተቶ ግን ትንቆዳና። ፍድድግነ ምናኸር ናው ክክክ ስኔክ ዳት ነኩን ድራት ነኩን። ነብረኻ ሞን ትክብረስ ዙን እንተ ልንግልት ምናዕፍ ዙኑ ግድን ሆን ውረሃ ውረ ከዳም ዙኑ ግድን ሆን ነብራ። ይነ ልንግልት ናቅስነ ልበስ እንሰላዲትን አርድ ፍድነውሲ ናት እይ ሓጀ እስነኩን ዓሳ እስነኩን ባስተ እስነኩን ጀረብ ናቅስክ እስነኩን። ፍንጢራ በረኻ ደናሆማ። ፍንጢራ ኣኽሊ በረኻ። ኣኽሊ። ፋጅኸ ድሙስ ተወሰን ደንብርን ግን በረኻ። ደንበር ኡናሊ። ደንበር ኡናሊ። ግደን ፋጅኸ በረኻ ነሊል። ላኪን ሹሙ እስነኩን። ሹሙስ ደና። ፋጅኸት ፓስታ ግን ትምዘና። ፋጅኸተው ባስተተው ሳሳተው ይንስነው ሻዓዳስተው። ኢላየ ፋጅኸ ላር ጀረብነሌ ነሰላምነኻ። ኢላየ ፋጅኸ ላር ጀረብነሌ ነሰላምነኻ። ኢላየ ፋጅኸ ላር ጀረብነሌ ነሰላምነኻ። አንጎይቶም ክፍሎም ኽሬስተኩን ጪና አገኝኮ ፋጅኸ ይኹድ ላሃኩ ናራኹ ሐለመን ጂንግስታ ፋጅኸ ሌንጋ ወናርዋኑሉ ቤክስታን ወደ ትምህርተ ክርስቶስ ሮት ገሪኾ ቅዱሳን ገሪኾ ኸንን ሴከ ዋዕቢነ ካየ ሌንጋ ኡናር ሴኸ ኡናር ፋጅኸ ደንብ ወዓብ ውልካየ ዋዕቢነ መረ ፈርሕነኩን ፋጅኸ እውን እንትሮግን ፋጅኸት ውረ ሰርኖግን ፋጅኸት አወድ ጎሊትኖግን ይረኩን አካን ስኮዶ ፋጅኸ ይኾ ይስተኽ አካንም በክኒ ማዕባናኽ ዲማ ግናቲት ከለንፉስ ኩረ ደለም ድረብ ጎወል ውረ ፍድኖግን ይረክና ፋጅኸስ እን ቤክስታኑ ጣሕጊ እንሹሽ ኢነሹሽ እን ወዓብ ሽጉኽ ደግስኖር መታን ገሪኽ ፈርሕነ ዋንትኑስክ እን ሌንጋ ኡናርስ ዋዕቢኖ እን ቤክስታን እን አውደ ዓመትሊ ላዶ እን ቤክስታን ገይነ ኒደንብ እንሴኾ ኡናርሲ ኢነ ወዓብ ኹትካ ደግስነኩን ማነ ከኻንስሬሪት ኮዶ ከኻንስረ ሓገይረሪት ማነ ድጌትር አክረን ሸረክሬካ እውን አረር ስሚኖ ፋጅኼካ ይረኩል አን ፋጅኸት ማለት ግን ማለት ምልሶት ኒልወን ተረት አኽላ ፋጅኸ ኮዶ ይንገርና ኮዶ ወዓብ ኾትካ ያገ መረ ክብወር ግን ይነገን ዲነ ክልዲ አነ አዳም መረ ደመል ህምባክሲ ወር መረ ጂበ ህምባክሲ አረኩኑስ ኩሉ እንደነ ክታዲታ እማኒውስ ባሪ ፋጅኸ ቀይርስ እስኒ ይኹንክም ነፋጅኸ ቀይርስ እስኒ ይኹንክም ይስትረዳም መድባህር ኮድ ግን ፋጅኸ ቀይር ፈርሓት ኒኹ ባህር አኻውድ አዳም ገሪ ብርሃን ጨበራ ኩሉ ሰበት አኻውድ ፋጅኸ ቀይርስ እስኒ ይኹንካ የነንካ እንቲ ኒዱ ደመል ደም ራክሲ ባርዶ ታዕድኖ ኩለ ይሮ አራክስራ ፋጅኸ ነሰና ግን ኢናወከት ልኢም ዳክስና። እጀና ይነኽር ጎይትኦም ክፍሎም እንፋጅኸ እንትግርጃማ ወክት መደለም ደነኹን ማነ ኑን ጉናን ህምቡን ትክነ እንትግጅረሰና ጎሊት ነኩን ፋጅኸ ኹን አካን ክርስቲድ ነኩን ይርግጅሮ ናነ አካን ኒል እንትን ማነ እንተ ወክትሊ እንጎልያስ ወክት መደለም ድኑን ወግድን ኾመ እንሰይ ከም ፋጅኸ እንተ ሰነግ እንፋጅኸ ኢል ተሪድኖ ኒገሽ ዳግማይ አኽራስ በኽሪ ጎሊት ድኑ ሰንግ ደነኹን እንሰይ ክር ወክትሊ ጎሊት ድኑኻ ጎሊት ስርገው ገወል ናልት ገለ እልብ ድረው ክምረን ወለ እንኩ ደሀይድ ዋሲ ስረነ ኮዶ ገሪኽ ድክተክ ያኸድጎ። ናን እንሰይ ጎሊት ንርግና ውልድ ንክናን አን ይህን ዮ ሸኻም በር ሸኻለ እን ወክት እንሰይ ከርጋኽ ዲ ናን ምናኽ ዲ ኒፈርቅ እንደክስኖስ ምኸይና ሰበታኻ ወ ላለ አለለይኖ ለንገረስ እንንኪ እንጎል ይል ደለም ናኻ ፋጅኸ ሌንገ ወናርዋኑል ደለምረብ። ከለንፉትኩ ሰደድረብ። ውረግ ወሊተ አክረት ኮዶ እንግናቲድ አኸሪር ሰአረርዴክ እክብስረብ። ኮዶ ላት አኽኖ አብዓል ድናፈር ሻኽንኾን ይነ ቱሩኽ ፋጅኸ ደንቢ ላልንግሊ እንቃቅ ድቁራ ወርዳ አኽኖ ነብረዲ ቆይስታኽዱ ይስታኽዱ እስነ ላት ዶክስናኽ ወክትር ሻኽንኾን እንገ ወሊተል ደናን አን ነሰነን ሂተርኾን ያ። ጀና ትክዮ። እማነ እንቃቅ ድቁራ ቁርዲ እንተ ወክትሊ ናን ፌስታ ይነኩንሉ ነብ በዓላት ኣኸሰናክ ፌስታ ፍደነክ እማና ውሰውዲ ነሰኸውዲ ግናቲድ ብህሊን ደንገኽ ናውክ ሻሎ ሲሬኾት ኣብዓል ዱኑ ሰንገነክ እነ ባሕሮኒልኻ ወርኮት እነ ፌሰና ውሰናኹሊ በእጀኸውክ ላት እክብስኖ እንግርገንድ ሂትል እምበኹሎም ፈርሓትዲ እምበኹሎም ምንድክ ሻናርዲ ቋሪሳኹ ግን እነ ፈርሓት ኒል አውሰነ ላገሽ እክብስድኖተ ውረ ንግን እንትን እዝዱኑ እርግድናኹ። ላገሽ እምቡንት ላልንግል ኮፍ እርግድነን ኒል ሱክስድነው ሓጃት ውረ እርግኹንኩም። እንሴከር ወክትሊ ቤክስታን ደርቡ ኸድ እስታኽ እርግለ ይን ውሪኽ ትምህርተ ክርስቶስ ልገሪኻ ሐኒ ይን። ይን እንሴከር ወክትሊ ይነ ሒል ውረ ንግን ወዓብ ግን። ወዓብኻ ፋጅኸ ስሙድ። እንፋጅኸስ ደያደ ቤክስታኑ ኸድ ወረ ይነ ህይወቱ ኸድ አህጊ ወዓቢ ኖር መታንካ ደለም ነኩን እሊ ነሹሽ። እንፈርሐት ይንኒት ፈርሕና እንሌንገ ኡናርናል ወዓብ ነውልካ ያገኝ መር በህግነ ዲና። ይነ ቁርዲ ነንቃ። ሰላም ሰላም፣ ሌዝየ ብሊነር ሸሩረንቲዲ፣ ሌዝየ ብሊነት ሰተት ደናኽርዲ፣ አጅ በዓል ኪደ ፋጅኸ ሀቢነት የኩም እንከለኩን። እመነ ወክትኒ ስውድናኽርሌ፣ ይለበ ኪልት ያንቆኽ ሐምዳ፣ ሐመድኪኩም ደኩየ ጀረበሊ። የኽርስከው ፋረ ለበአረር ሰውድ፣ ይተነ ክብረ ይኽርት ቋር ደሪ፣ ከረን አረር ስለሪሲ፣ ይኽር ነጋሲ፣ ንዕያልዲ ከረን አረር ሰኹድ፣ ይተኽረ አመት ንዕያልዲ ከረን አረር ስለሪሲ፣ ይተኽረ ህዋይል ንዕያልዲ ከረን አረር ስለሪሲ፣ ይተኽረ ለት ንዕያልዲ ፋረ ለበአረር ስለሪሲ፣ ይኽር ናቡተ ንዕያልዲ ፋረ ለበአረር ሰኹድ፣ ይኽር ተድለ ንዕያልዲ ፋረ ለበአረር ሰኹድ፣ ይኽር ሕላፍ ንዕያልዲ ፋረ ለበአረር ሰኹድ፣ ይተኽሪ ቁረ ምሕረት አበንጉለ ጠረር ስለሪሲ፣ ይተኽሪ ቁረ ነቢያት አበንጉለ ጠረር ስለሪሲ፣ ዕባብት ፋር ለቢውና ትክሲ፣ አጅ በዓል የሎም እንከለኩን ናግናይድ ብህርዲቲ። ኔሰነ ኮዶ ይገነስከው መብላ ተኾረር ሰውድ አሸረሩ፣ የእነ ሰናይ ንዕያልዲ አጅ በዓል የል እንከለኩን። የእፍ ስልጣን ንዕያልዲ መብላ ተኾረር ሰኹድ፣ ይሓልቲ ዓፌት ንዕያልዲ ገላይ ርቆ ተረር ስለሪሲ፣ ይሓልቲ ገርጊሽ ንዕያልዲ ሻፍ ተኾረር ስለሪሲ፣ ይሓልቲ ሰንበቱ ንዕያልዲ ዓደር ደረር ስለሪሲ፣ ይሓልቲ ወርቁ ንዕያልዲ መብላ ተኾረር ስለሪሲ፣ የእግ ብርሃን መብላ ተኾረር ሰኹድ፣ ዕባብት አሸረሩሲ፣ ኪደ በዓል ሀቢንተት የኩም እንከለኩን፣ እንተግናይድ ብህርዲት፣ ናትክሲ፣ አጅ በዓል ሀቢነት፣ ኪደ በዓል ንኸፈር እንተረኹይንገ ኮድን ዲናኹ፣ የሎም እንከለኩን፣ እንተ ድግጀኽር፣ እንተ ሻነ ማሕደሪ ተስፋጮን፣ ስዊዘርላንድ አረር ሰኸር። እንቶ እንቶ ፋጅኸማ እንቶ፣ እንቶ እንቶ ፋጅኸማ እንቶ፣ እንቶ እንቶ ፋጅኸማ እንቶ፣ እንቶ እንቶ ፋጅኸማ እንቶ፣ እንቶ እንቶ ፋጅኸማ እንቶ። ኣንታ ዝጊ የገኝ ዶግለ ይሰኩን ደምን ኮዶ ፋጅኸ እርበ ዋነና ቃ ኡለ ዩን ሰማናኹን ኣወል ከብስ ደው ገሌ ደው ሽኻርደነ ማና ኸድ ይስተጉለ መሰለ ፋጅኸ ሪድ ቋልደ እድግ ጥሪት ሪድ ቋልደ እድግ ይስተብ ዋትረግመ ሽኻርተነ ቁንሲንቲ ወለ በዳነ ኣንግር ና ዋትረግመ ይን እቶ እቶ ፋጅኸማ እንቶ ዩን ሰማነ ቁንቃ ናን ፋጅኻ ኮደ ገሪኽ ፈርሐት ግን ጎልየ ደው ወርደት ደው መዓብ ደው ግን ሰነ ወሪኽ ላር ዙር ሰነን። እንደና እንቲ ይኽርታኽርዝጊ እንፋጅኽ ወክትሊ እነ እንቲ ለጅረ ሰናው ጎልየ ደው ይርግ ጅሮኽ እንጎልያት እንፋጅኽ ወክትሊ ጎሊ ሰውድት ገል እልብ ድሮ ክምረን ጎሊተ መነንቲ። ይስተኩዬ። እንደ ዋሲሲ። ውለ ዩን ሰናነክ ተኪትሬ። ፋጅኸመ እንከ ኩርባች ክመታውት ትትከኤኽር የነኩ። እጀና ይነ ኽርዲ ይነ እንዲ አዊዕቦ ተኽልዝጊ እንትኽ ኩገፍት እነ በዓል ሰበትት እጅ በዓል ይተጀረብረው ወሪኸ ናትክ ነኩ ቁርሲ ንሽቀደክ ስረኽ ክምረን ኩትኽር ባኽድ ውየከ። እጀና ትክዮኽ አወል የቁለ ድሀብ አውስትራልያም ላኹ፣ አውስትራልያም በኩ የቁለ የጊን ይስተኩ፣ ላኹ አሜሪካም በኩ ናትክ በስ እና ይነ እስላመ ክስታነ ሰላም የኩንሎ። ኪደ ፋጅኻኻ አኸኝነት አማርንሁመ ሰላም ዲሴ ናትክ ላት ኩትር ኮዶ ናዲ ወለ ጃርደው ሲንኩት እነ ምህረኒስ ተጋስ ምህር ድራር ዕድሜትር ዕድመ እውንኩት በስ ኪደ ፋጅኻኻ አኸኝነት። በዓል በኪት አኸኒ ኪሰሪ ተጓለያ ይንገኮኖ ዲናኽር ንኸፈሩ እንተራ። አን ሩፋኤል ገብሩ ይስተኩን፣ አን ኳርሰ ለገዳኹኸ በጉን ክመትሪ፣ አናኒል መንደርታ ኸርቱም ሱዳን መንደርተኩን ማለት ግን፣ እነ ፋጀኸ ህደፍድ አንሽቃ ዶክሴ ጀረባኹ ሰላም ያ ማለት ግን፣ ትክሰ እንሰልፍድ ንኳሩር ይዋልዴን ይኽር ገብሩ መና ይገነኻ ምልእተ ወልደ ገርግሽ በጎ እረር ሰውድ ኒደንቢ ይሻናው ከነደ መንደርታኹ ኢዳን ሀይሉ ተለይዶ አሜሪካ መንደርታኹ ኢዳን መላኬ ማለት ግን ነት መንደር ትረር ኮደነት ኢዲ ተሬዛ ገብሩ ይሻኒ ተለይዶ ኤርትራ መንደርተው በረኸት ገብሩ ትክሰ ኮዶ ኢዳን ይመታ ሱራፌል ገብሩ ማለት ግን ነት ሸገራብ መንደርታኹ ሮቤል ገብሩ ኒሪዳን ማለት ግን እና በዓል ንድ እጅ በዓል የለም እንከለኩን። ብሓፈሸ ኮዶ ይማስዲ ናውክ ናይ ኢድ መንደርተው አንንከለውዲ እንሰፍለል ሰውዲ ይሻንዲ ይማስዲት ናትክ ሰላም ያ ጀረበኩን። ትክሰ ኮዶ ናትክ ሐመድያ እነ ንሀብነ ስኩስ ደና ኸርሲ ንሀብነ ቅብል ቅብለ ሰላም ኢኖ ገረዝዲ ስነ ኸርሲ ናትክ ሰላም የጀረበኩን። እጅ በዓል ናትክ ሲኒ እጅ በዓል ፋጅኸ ናትክ የኩን። ኢላየ ፋጅኸ ላር ጀረብነለ ነሰላምነኻ። ኢላየ ፋጅኸ ላር ጀረብነለ ነሰላምነኻ። ኢላየ ፋጅኸ ላር ጀረብነለ ነሰላምነኻ። ፍቕሩ ቁባዝ ገብረ ይስተኩን፣ ቁባዝ ጉዳነ ያራ ፋጅኻ ገደው ድግ በዓል ባህር ግን ከበርት ስተክ አሜት ልጠመን ተራዊን እጅ በዓል ሀቢኒ ብናይ ለገዳ በረዳ በራ ስደተወኒ ኮል ዒራቅ ያኒ እጅ በዓል ሀቢኒ ኪሰሪት። ሌላየ ፋጅኻ ረጀረብነሌ ነሰላምነኻ። ሌላየ ፋጅኻ ረጀረብነሌ ነሰላምነኻ። ሌላየ ፋጅኻ ረጀረብነሌ ሰላምነኻ። ሌላየ ፋጅኻ ረጀረብነሌ ነሰላም ላረጀረብነሌ ነሰላምነኻ። ላረጀረብነሌ ነሰላምነኻ። ላረጀረብነሌ ነሰላም ላረጀረብነሌ ነሰላምነኻ። ላረጀረብነሌ ነሰላምነኻ። ብዳር ዝምከኤል ነቕራይስተኩን ኢከወ አሸረ ግን አን ኳርሰ ኸገላልቆት ግን ፋጅኸ ገዱ ኸኸኝነት እሜ ትልጥ እሜ ግናየ ለገዳኽ ብሒር ሆዳ በራኽ ብድሮኸ ኳርደሪ ከበነ ኸትብረሪ ሰገረኸ እተያው እንሻላ ደሓነደ ሰላምዲ ስደርልህ ብነኸር ሰላምዲ ደሓነደ ውኝነት ኪደ ፋጅኸ እሲኝነት እሜ ትልጥ እሜ አማንቱመ ሰላምዲ ደሓነዲሲ። አሜት ልጠሜ ዳነት ዲሲነት፣ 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 ይንቆኑ ዲናኽር ንኸፈሮ እንተራው። ኢሶነት ሐኒቅ አንድ ገርጊስ ኦረይስተኩን። በዓል ገድኽ ይነት ፋጅኸ ገድኽ አማንሁመ ሰላምት ይነ ግናይዲ ይነ ብህርዲ እግዚአብሔር እክቦ ዲሰኽ ሀቢን ይነት። ወይላሌ ወይላሌ ወላሌና ወይላሌ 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 የራኸኒ ትንከሊ። ወይላሌ ወይላሌ ወላሌና ወይላሌ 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 የራኸኒ ትንከሊ። ወይላሌ ወይላሌ ወላሌና ወይላሌ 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 የራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኽኒ ትንከሊ። ጃራኽኒ ትንከሊ ነብሪል ዱካ ከተላ፣ ጃራኽኒ ትንከሊ ነብሪል ዱካ ከተላ። ጥንቅርሰ ይልእኩ ሐሰባ ኹላ ተላ፣ ነወልየን ሱቅ አራስል ይመንፈስ እርገን ጀላ። እልልኩ ሰቡ ኳንሲ ናጃቦ ሱቅ አላላ። ይሽመን ሱቅ ሐጃጂ ይንቆቄ ቅርባ ሰላ። ይላንቅ ክእለተሶ ጠፋት ሴጋ በላ። ወይላሌ ወይላሌ ጃራኽኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኽኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኽኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኽኒ ትንከሊ። ሐበራንክም ንረእካ አንሰገርትና አንጉረአብት፣ ሐበራንክም ንረእካ አንሰገርትና አንጉረአብት። ነረሔት ያሸኽኒ ህው ፈርደ ወንተል ደማት መኽረሰ ኩና ገምገሚን ደኩል አብት። ደረየን ደበጉሲ ህርስ ተለቦሲኹ ሸኽት ማግኔት ፊኹድሊ ወተረ ተቀበልት። ከቦራ ኻዕታር ትምኩሪራ ኽዳር ንርሽብከ ሸምልጌ ልጓማ ኽርት በክልት። ፈርድ ሰገን ተከቲ ዋልዳናን ለሺር አኹልት። ወይላሌ ወይላሌ ጃራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኸኒ ትንከሊ። ቋልዳናክ መገር ኦብሲ በደደል ዞር ጋኹልት፣ ቋልዳናክ መገር ኦብሲ በደደል ዞር ጋኹልት። ተከግቢራ ሐጋዮ አኽለዱ ኮምል አውልት ጃራኹን ቁጥቢ ኮሎ እስኸስቆሮ ፊ ኹልት። ንላንቅ ኸሰኸራ አሸለግ ያኹግን አዋኽልት ገብሩ በዳን ፍደላ ማርያም ጥዮን ኮን ኤልት። በኸጦ ገንኩታታ ፈኻነሳ ወከትት። ወይላሌ ወይላሌ ጃራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃራኸኒ ትንከሊ። ድገዩኸ ጀርቤ እብዶበኒ ኾሰኩኢና፣ ድገዩኸ ወጀርቤ እብዶበኒ ኾሰኩኢና፣ ረሕመት ዋን ሰቢ ኮሎ አንግን ኩዳም ብልኢና። ኤርገንጀለ ሕሳብ እትመረሮ ለዲና፣ ይትቋላ ኾክ ፈከርሶ መስክንየን አውካባና። ባረ ፈርጊን ከደንሲ ነብሉ ንውስንፋና፣ አንለገደ ይሽብድ ከአንቀቋለ ንርሰና። ንርርኩ ከሸብጤላ ኣይተከውከርቴ ኾንጩና፣ ረጫሰናን ሽከይ እንተረን ንርሰና። መዊተርጋ ቁጅን ኢል እትኩልት ፍደብ ሱቋና፣ በርህድረን አርበግን እንጓንጉረን አቡኳና። መንደር ጢል አዲመሲ ወንትግር አሪሕ በና። ወይላሌ ወይላሌ ጃራኸኒ ትንከሊ። ወይላሌ ወይላሌ ወላሌና ወይላሌ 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 ጃረኽኒ ትንክሊ። ወይላሌ ወይላሌ ወይላሌና ወይላሌ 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 ጃረኽኒ ትንክሊ። ወይላሌ ወይላሌ ወይላሌና ወይላሌ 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 ጃረኽኒ ትንክሊ። ጃሩ ኹለውን ከሎ እኩንኳ አኽረሪ፣ ጃሩ ኹለውን ከሎ እኩንኳ አኽረሪ። ንርጂንኻ ፋጅኻ እንቋሲ ዝርክረሪ፣ አደብህም በውሽኻሊ እሽካም ርክተክረሪ። እሹርግ ንርሹግድ ጭጉም ደካብረሪ፣ ሳንኪተላላኽ ልላኽ ንርደርቢ ስፈርደሪ። ወሊትረኻ ማሸላ ሐናክትክ ያኹሻኽረሪ፣ ናወክ ንርትዋን ቀሬ አኽረድ ጌርገሸሪ። ወይላሌ ወይላሌ ጃረኽኒ ትንክሊ። ወይላሌ ወይላሌ ወይላሌና ወይላሌ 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 ጃረኽኒ ትንክሊ። ወይላሌ ወይላሌ ወይላሌና ወይላሌ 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 ጃረኽኒ ትንክሊ። ወይላሌ ወይላሌ ወይላሌና ወይላሌ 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 ጃረኽኒ ትንክሊ። እነ ደሀይ ዋስረብ ተግራኹት እሴ ጨፈረ ፈላሶትር ዋሲሱ ነግጃኹ ማቴዎስ ዕጄል አኾ ከለብረንተኻ መርሃዊ ተክኤ ግን ኪድናኽር ይነሸኑረንቲ። በዓል በኪት ኣመኒ ቢሰሪ ተጓለያ ይንኮኖ ዲናኽር ንኸፈሩ እንተራ። በዓል በኪት ኣመኒ ቢሰሪ ተጓለያ ይንኮኖ ዲናኽር ንኸፈሩ እንተራ። ቢሰሪት ጓለያ ኸመ በኪት ኣኸኒ፣ በዓል በኪት ኣኸኒ። ይነግናይ ለገዳኹ በህር ኸዳበርኒ፣ በዓል በኪት ኣኸኒ። ይነንቀኳ እርኒ ይነሻኳ ኮድኒ፣ በዓል በኪት ኣኸኒ። በዓል በኪት ኣኸኒ ቢሰሪት ጓለያ ይንኮኖ ዲናኽር ንኸፈሩ እንተራ። ሽሽት ኣኽሲ ታኽቲሳኹ ሓደር ኣኽሲ ታፍሕዳኹ፣ እኳሩርዲ ናሻንዲት ላመስከብሊ ክባኹ፣ ዓገሊሳ ክባሊ ሰፈላልሲ ፍቲሳኹ። በዓል በኪት ኣኸኒ ቢሰሪት ጓለያ ይንኮኖ ዲናኽር ንኸፈሩ እንተራ። በዓል በኪት ኣኸኒ ቢሰሪት ጓለያ ይንኮኖ ዲናኽር ንኸፈሩ እንተራ። በዓል በኪት ኣኸኒ ቢሰሪት ጓለያ ይንኮኖ ዲናኽር ንኸፈሩ እንተራ። እኳሩራ ዲቢትኖ ታሚተው ስጋቡኑ፣ በዓል በኪት ኣኸኒ። ላገሽ ክሰው ወረበስ ዋኺተው ስዋንሱኑ፣ በዓል በኪት ኣኸኒ። ገብሪ ቃሰው ግናይሲ ኩዕለ ሽርን እዩኑ፣ በዓል በኪት ኣኸኒ። በዓል በኪት ኣኸኒ ቢሰሪት ጓለያ ይንኮኖ ዲናኽር ንኸፈሩ እንተራ። ይነሰረና ሓዲስ ለበካኽር ሓዲስ፣ በዓል በኪት ኣኸኒ። እንቋሪዲ ወዓብዲ እርግናኹት ክናሲ፣ በዓል በኪት ኣኸኒ። ለበኪል ድደላሊ ነርአሜ ኣኽታሲ፣ በዓል በኪት ኣኸኒ። በዓል በኪት ኣኸኒ ቢሰሪት ጓለያ ይንኮኖ ዲናኽር ንኸፈሩ እንተራ። በዓል በኪት አኽኒ ይሰሪት ጓለያ ይንገኮድኖ ዲናኽር ንኸፈሮን ተራው። ይንገኮድኖ ዲናኽር ንኸፈሮን ተራው። ይንገኮድኖ ዲናኽር ንኸፈሮን ተራው። ይንገኮድኖ ዲናኽር ንኸፈሮን ተራው። አሜት ልጠሜ ዳነት ዲሲነት፣ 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 አሜት ልጠሜ ዳነት ዲሲነት። ይንገኮድኖ ዲናኽር ንኸፈሮን ተራው። ይንገኮድኖ ዲናኽር ንኸፈሮን ተራው። ይንገኮድኖ ዲናኽር ንኸፈሮን ተራው። ዓፍየት ጨሮቲ ይንን ህምብናኽሊ፣ ተማረነቱ መትላኽስግኒ ምረትሊ። ዓፍየት ጨሮቲ ይንን ህምብናኽሊ፣ ተማረነቱ መትላኽስግኒ ምረትሊ። ዓፍየት ጨሮቲ ይንን ህምብናኽሊ፣ ተማረነቱ መትላኽስግኒ ምረትሊ። አሜት ልጠሜ ዳነት ዲሲነት፣ አሜት ልጠሜ ዳነት ዲሲነት፣ አሜት ልጠሜ ዳነት ዲሲነት። እና ሸኑር ንግጅና ኪደ ባሕሪ አኽኒ ይረርሕ ላይ ዓንዶም ተኪኤ ትሪሲ ንኪድ ነክማናታሲ ተመምድኖግን ኪድ ድናኽርነ ሸኑረንቲ። ድምኖ ፋጅኸ ገዱኽ ሰላምዲ ዳሕነዲ ሩኽ አኽሮልነ ተምኔትኑ ኡናር እንተራኹል እርክማናታ ደእረርስኝናሲ ኪደ ሐቃፍ አኽኒ። ሐሶሰይ ብሊነ ኳረፍ ትጉራቢ ወብሊነ ሐየም ስኩሪ ነስምቃቂ ብሊና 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 ሰርገል ኮኽብረ ዲማ ብሊና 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 እንተ ስርጎል ግንዲማ። ወብሊነ ደንቢ ትግሜርሓ ያኽኩ ጋሊ ወብሊነ ዓከል ዝሻምብታ ነግባሊ ብሊና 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 ኳንን ስተኪና ብሊና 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 ኩተንን ስተኪና።